ܫܠܡܐ ܥܠܘܟܘܢ. ܒܕܪܝܐ ܝܘܢ ܫܠܡܐ ܥܠܘܟܘܢ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܥܡܝ ܝܠܗ ܪܒܝ ܣܡܝܪ ܚܘܫܒܐ ܡܢ ܐܬܪܐ ܕܣܘܝܕܢ، ܘܐܕܝܘܡ ܐܚܢܢ ܒܬ ܗܘܝ ܠܢ ܬܦܩܬܐ ܥܡ ܡܝܩܪܐ ܢܝܢܝ ܦܠܡܣܘ، ܐܘܦ ܕܝܠܗ ܓܘ ܡܕܝܢܬܐ ܕܟܡܒܪܝܓ. ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ، ܕܪܚ ܫܠܡܐ ܥܠ ܪܒܝ ܣܡܝܪ ܚܘܫܒܐ، ܥܠ ܪܒܝ ܢܝܢܝ ܦܠܡܣܘ، ܘܡܢ ܒܬܪ ܗܕܐ ܪܒܝ ܣܡܝܪ ܒܘܩܪܐ ܩܕܡܝܐ. ܒܣܝܡܬܐ ܪܒܐ ܚܬܐ ܓܢܐ. ܐܦ ܐܢܐ ܡܢ ܓܒܐ ܕܓܢܝ ܒܕܪܝܐ ܝܘܢ ܫܠܡܐ ܪܒܐ ܩܐ ܒܢܝ̈ ܐܘܡܬܝ ܟܠ ܕܘܟܬܐ ܕܗܘܝ. ܐܝܩܪܐ ܪܒܐ ܓܘܪܐ ܝܠܗ ܩܕ ܐܕܝܘܡ ܡܢܕܪܫ ܒܬܦܩܐ ܝܘܚ ܒܒܨܘܝܐ ܐܬܘܪܝܐ ܘܡܠܫܢܢܐ ܡܝܩܪܐ ܢܝܢܝ ܦܠܡܣܘ. ܗܠܒܬ ܐܝܟ ܐܝܬܠܢ ܚܕܐ ܥܠܬܐ ܩܐ ܕܐܗܐ ܬܦܩܬܐ ܒܬ ܡܚܟܝܚ ܒܣ ܕܝܗ، ܒܣ ܡܢܕܪܫ، ܡܢܕܝ ܩܕܡܝܐ ܒܬ ܝܗܒܚ ܦܣܣܐ ܩܐ ܒܨܘܝܐ ܢܝܢܝ ܦܠܡܣܘ ܩܕ ܐܦ ܡܢ ܓܒܐ ܕܓܢܗ ܕܪܐ ܚܕ ܫܠܡܐ ܠܦܪ̈ܓܢܢ ܚܒܝܒ̈ܐ. ܫܠܡܐ ܥܠܘܟܘܢ، ܫܠܡܝ ܘܚܘܒܝ ܘܐܝܩܪܝ ܩܐ ܟܠܗ ܚܝܘܪ̈ܐ ܕܝܢܐ ܚܝܪ̈ܐ ܘܦܪܘܓܐ ܕܐܗܐ ܦܪܣܬܘܟܘܢ. ܫܠܡܐ ܘܚܘܒܐ ܘܐܝܩܪܐ ܩܐܠܗ. ܘܩܐ ܡܝܩܪܬܐ ܓܢܐ ܐܢܬ ܗܘܝܬ ܪܒܐ ܒܣܝܡܬܐ. ܡܝܩܪܐ ܪܒܝ ܣܡܝܪ، ܪܒܐ ܒܣܝܡܐ ܗܘܝܬܘܢ ܬܘܕܝ ܣܓܝ ܩܐ ܕܐܝܐ ܬܦܩܬܐ، ܐܝܬܠܝ ܗܝܒܝ ܩܕ ܡܘܕܠܐ ܡܨܚ ܡܡܛܝܚ ܠܗ ܐܓܪܬܐ ܕܐܝܐ ܬܪܡܝܬܐ ܕܐܝܬܠܢ ܩܝܡܐ ܒܝܗ ܐܚܢܢ ܐܝܟ ܚܕܐ ܓܘܕܐ. ܐܝܩܪܐ ܩܬܢ ܝܠܗ ܦܚܠܬܐ ܪܒܝ ܣܡܝܪ، ܐܝܩܪܐ ܩܬܢ ܝܠܗ ܩܕ ܐܕܝܘܡ ܗܘܝ ܠܢ ܐܗܐ ܬܦܩܬܐ ܥܡܘܟ، ܡܢ ܣܒܒ ܪܒܐ ܐܢܢܩܝܬܐ ܝܠܗ ܐܗܐ ܬܦܩܬܐ، ܘܗܡܘܢܐ ܝܘܢ ܩܕ ܪܒܐ ܦܪ̈ܓܢܐ ܕܕܦܐ ܕܗܓܝܢܐ ܐܬܘܪܝܐ ܒܬ ܚܙܝ ܠܗ ܘܡܡܛܚ ܠܗ ܥܠ ܢܬܐ ܕܟܠ، ܡܡܛܚ ܠܗܘܢ ܐܢ ܚܒܪ̈ܢܐ ܩܕ ܒܥܝܬ ܐܡܪܬ ܠܗܘܢ ܐܕܝܘܡ ܓܘ ܕܐܗܐ ܬܦܩܬܐ. ܡܝܩܪܬܐ ܓܢܐ، ܐܝܩܪܐ ܕܡܓܕ ܐܡܝܢܐܝܬ ܟܠܢ ܝܠܗ، ܕܝܘܟܘܢ ܘܕܝܢ، ܐܝܡܢ ܕܐܚܢܢ ܥܡ ܐܘܕܠܐ ܦܠܚܐ ܝܘܚ ܚܕ ܦܘܠܚܢܐ ܡܫܘܬܦܐ، ܐܘܦ ܐܢ ܝܠܗ ܒܐܘܪܚܐ ܕܚܕܐ ܬܦܩܬܐ، ܐܝܢܐ ܢܝܫܐ ܝܠܗ ܩܐ ܡܩܪܒܬܐ ܕܚܠܡܬ ܩܐ ܠܫܢܢ ܘܩܐ ܫܘܬܦܘܬܢ ܘܩܐ ܐܘܡܬܢ ܐܬܘܪܝܬܐ. ܪܒܐ ܨܦܝܝ، ܘܐܚܢܢ ܗܠܒܬ ܝܘܚ ܡܚ ܐܚܘܢܘ̈ܬܐ ܟܠܢ، ܘܡܘܕܐ ܠܢ ܩܕ ܟܠ ܚܕ ܐܝܟ ܒܨܘܝܐ، ܐܝܟ ܟܠ ܡܢܕܝ ܕܝܠܗ، ܒܣ ܡܕܝܐ ܝܘܚ ܬܦܩܬܐ ܐܝܟ ܐܚܘܢܘ̈ܬܐ ܘܒܬ ܩܪܚ ܚܕܕܐ ܗܪ ܒܫܡܐ. ܚܫܒܢ ܐܗܐ ܡܢܕܝ ܒܘܫ ܒܣܝܡܐ ܝܠܗ. ܒܣܝܡܐ ܥܙܝܙܐ. ܗܠܒܬ ܠܫܢܐ ܕܟܠ ܐܘܡܬܐ ܝܠܗ ܗܘ ܡܢܕܝ ܒܘܫ ܐܢܢܩܝܐ ܡܢ ܒܬܪ ܕܗܘܐ ܠܗ ܐܢܫܐ ܚܕܐ ܕܘܟܬܐ، ܚܕ ܐܦܪܐ، ܚܕ ܫܘܦܐ. ܘܐܚܢܢ ܐܝܟ ܐܬܘܪ̈ܝܐ، ܗܠܒܬ ܐܝܬܠܢ ܐܬܪܐ، ܒܣ ܐܬܪܢ ܙܘܒܛܢܐ ܝܠܗ، ܘܒܘܪܒܙܐ ܝܘܚ ܓܘ ܐܬܪ̈ܘܬܐ ܦܪ̈ܝܫܐ، ܘܩܬܢ ܒܘܫ ܐܠܨܝܬܐ ܝܠܗ ܡܢ ܟܠܗ ܥܡܡ̈ܐ ܐܚܪ̈ܢܐ ܩܕ ܚܡܚ ܠܫܢܢ. ܣܒܒ ܡܛܠ ܠܫܢܢ ܝܠܗ ܐܝܬܘܬܢ. ܒܠܫܢܢ ܥܡܐ ܒܬ ܝܕܥ ܒܘܬ ܕܝܢ، ܘܒܠܫܢܢ ܒܬ ܡܨܚ ܝܘܒܠܐ ܒܬܪ ܝܘܒܠܐ ܕܚܡܚ ܠܗ ܐܘܡܬܢ. ܘܚܕ ܡܢ ܕܐܢ ܦܪ̈ܨܘܦܐ ܟܫܝܪ̈ܐ، ܡܨܚ ܕܐܡܪܚ ܚܕ ܡܢ ܕܐܢ ܐܟܪ̈ܐ ܟܫܝܪ̈ܐ ܓܘ ܚܩܠܐ ܕܠܫܢܐ ܝܠܗ ܐܚܘܢܐ ܢܝܢܝ. ܘܗܕܝܐ ܬܦܩܬܢ، ܥܠܬܐ ܕܐܝܐ ܬܦܩܬܐ ܝܠܗ ܚܕܐ ܡܕܪܫܬܐ ܚܘܫܒܝܬܐ ܒܐܘܪܚܐ ܕܐܢܬܪܢܬ ܩܐ ܚܡܝܬܐ ܕܠܫܢܢ. ܓܘ ܕܐܗܐ ܡܕܪܫܬܐ ܒܬ ܗܘܐ ܡܕܪܫܐ ܕܠܫܢܐ ܕܪܝܐ، ܠܫܢܐ ܐܬܘܪܝܐ ܕܪܝܐ، ܝܢ ܣܘܪܬ ܐܡܪܚ ܠܗ، ܘܠܫܢܐ ܕܥܕܬܐ، ܝܢ ܕܓܘܫܡܐ، ܝܢ ܕܐܡܪܝ ܠܗ ܠܫܢܐ ܣܘܪܝܝܐ، ܝܢ ܕܐܡܪܚ ܠܗ ܐܦ ܠܫܢܐ ܥܬܝܩܐ. ܒܘܬ ܗܕܟ ܡܢ ܩܕܡ ܟܠ ܡܢܕܝ، ܐܚܘܢܐ ܢܝܢܝ، ܒܥܝܢ ܕܝܗܒܬ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܕܐܗܐ ܫܘܠܐ، ܒܘܬ ܕܐܗܐ ܣܘܥܪܢܐ، ܒܘܬ ܕܐܗܐ ܡܕܪܫܬܐ، ܡܢ ܩܕܡ ܕܐܙܠܚ ܓܘ ܦܘܨܠܐ ܕܚܕܟܡܐ ܒܘܩܪ̈ܐ ܩܐ ܦܪ̈ܓܢܢ ܝܢ ܚܝܪ̈ܢܐ ܕܐܗܐ ܕܦܐ ܝܩܝܪ̈ܐ ܕܗܘܐ ܠܗ ܐܝܐ ܡܕܥܢܘܬܐ، ܩܕ ܐܢܝ ܕܐܝܬ ܠܗ ܚܘܒܐ ܘܡܨܝܬܐ ܘܥܕܢܐ ܩܕ ܡܨܝ ܫܪܟܝ ܓܘ ܕܐܢܝ ܕܪ̈ܫܐ. ܦܩܕܘ. ܡܝܩܪܐ ܣܡܝܪ، ܫܘܪܝܐ ܠܘܟ ܐܡܪܘܟ ܚܕ ܚܒܪܐ ܪܒܐ ܫܦܝܪܐ، ܐܡܪܘܟ ܐܚܢܢ ܩܕ ܐܝܬܠܢ ܐܬܪܐ، ܐܝܢܐ ܩܕ ܐܬܪܢ ܠܐ ܝܘܚ ܐܚܢܢ ܫܘܠܛܘܢܐ ܥܠܗ. ܒܐܡܪܐ ܝܠܗ ܚܕ ܦܝܠܣܘܦܐ ܝܗܘܕܝ̈ܐ ܕܓܪܡܢ ܝܗܘܐ، ܩܕ ܥܕܢܐ ܕHolocaust ܒܥܪܩܐ ܝܠܗ، ܡܛܝܐ ܝܠܗ ܠܐܡܪܝܟܐ. ܒܐܡܪܐ ܝܠܗ ܩܕ ܗܘ ܕܝܠܗ ܬܘܠܩܗ ܐܬܪܗ، ܠܫܢܐ ܝܚܕܪ ܐܬܪܐ ܩܕ ܚܝܐ ܠܗ. ܐܝܐ ܝܠܗ ܐܚܢܢ ܗܕܝܐ، ܠܫܢܐ ܝܠܗ ܚܕ ܡܢ ܕܐܢܝ ܣܬܘܢ̈ܐ ܩܕ ܕܟܠܝܐ ܥܠܗ ܗܝܝܘܬܐ ܕܚܕܐ ܐܘܡܬܐ. ܐܝܢܐ ܐܚܢܢ ܩܕ ܪܒܐ ܡܢ ܕܐܢܝ ܣܬܘܢ̈ܐ ܗܠ ܓܘ ܬܒܝܪܐ ܝܢܐ، ܝܢ ܚܝܫܐ ܝܢܐ، ܝܢ ܓܢܝܐ ܝܢܐ. ܠܫܢܐ ܗܘܝܐ ܝܠܗ ܗܘ ܣܬܘܢܐ ܪܫܝܐ ܩܕ ܟܠܝܐ ܝܠܗ ܥܠܗ ܗܝܝܘܬܐ ܕܐܝܐ ܐܘܡܬܐ. ܩܐ ܒܘܬ ܗܕܟ ܪܒܐ ܐܢܢܩܝܬܐ ܝܠܗ ܚܡܝܬܐ ܘܢܛܪܬܐ ܘܡܪܘܚܬܐ ܕܠܫܢܐ. ܝܥܢܝ ܠܐ ܐܚܟܝ ܢܛܪܬܗ، ܡܪܘܚܬܗ ܪܒܐ ܐܢܢܩܝܬܐ ܝܠܗ ܡܢ ܣܒܒ ܐܚܢܢ ܚܕ ܥܡܐ ܒܘܪܒܙܐ ܓܘ ܐܪܒܥ ܬܢܝ̈ܬܐ ܕܕܘܢܝܐ ܩܐ ܛܘܦܣܐ ܗܕܝܐ ܫܩܠܚ ܠܗ ܐܚܢܢ. ܐܢܐ ܓܘ Cambridge, England. ܐܢܬ ܓܘ ܡܠܟܘܬܐ ܕܣܘܝܕܢ. ܘܡܝܩܪܬܐ ܓܢܐ ܓܘ ܪܘܣܝܐ. ܝܥܢܝ ܚܙܝ ܐܝܟܐ ܝܘܚ. ܨܦܝܝ، ܝܥܢܝ، ܚܕ ܣܗܡܐ ܕܪܘܣܝܐ ܓܘ ܝܘܪܘܦ ܝܠܗ، ܐܢܐ ܓܘ ܝܘܪܘܦ، ܐܢܬ ܓܘ ܝܘܪܘܦ، ܐܝܢܐ ܐܠܦ̈ܐ ܕܡܝ̈ܐ ܝܠܗ ܘܝܡܬ̈ܐ ܐܝܬܢ ܒܝܠܢ. ܘܗܘ ܕܝܠܗ ܓܘ ܐܡܪܝܟܐ، ܗܘ ܕܝܠܗ ܓܘ ܐܘܣܬܪܠܝܐ، ܗܘ ܕܝܠܗ ܓܘ New Zealand، ܗܘ ܕܝܠܗ ܬܘܬܒܐ ܓܘ ܐܬܪ̈ܘܬܐ ܩܘܪܒܐ ܕܐܪܒܥ ܦܢܝ̈ܬܐ ܕܐܬܪܐ. ܝܥܢܝ ܒܘܪܒܙܐ ܝܘܚ، ܐܝܓܗ ܐܘܐ ܠܫܢܐ ܚܝܘܬܢ ܝܠܗ. ܘܐܝܐ ܗܝܝܘܬܢ ܝܠܗ. ܘܐܝܐ ܝܠܗ ܚܕܐ ܬܚܘܝܬܐ ܗܕܝܐ ܩܐ ܛܘܦܣܐ ܟܡܐ ܫܢ̈ܐ ܩܕ ܡܝܩܪܬܐ ܓܢܐ ܘܒܢܝ̈ ܐܘܡܬܢ ܐܬܘܪܝܐ ܩܕ ܐܝܬܠܢ ܓܘ ܪܘܣܝܐ ܕܩܕܡܬܐ ܘܐܪܡܝܢܝܐ، ܟܡܐ ܫܢ̈ܐ ܩܛܝܥܐ ܝܗܘܐ ܡܢ ܐܬܘܪ̈ܝܐ ܐܚܪ̈ܢܐ ܕܒܪܝܬܐ، ܠܐ ܝܠܗ؟ ܠܝܬ ܗܘܐ ܠܗ ܬܘܫܩܠܬܐ، ܗܐ. ܬܠܝܚ ܠܗ ܗܘ ܫܘܪܐ ܕܝܗܘܐ ܩܛܝܥܐ، ܚܕ ܪܝܫܐ ܒܝܕܥܝܐ ܝܢܐ ܐܬܘܪ̈ܝܐ ܝܘܚ، ܒܝܕܥܝܐ ܝܘܚ ܐܬܘܪ̈ܝܐ ܝܢܐ ܩܡܘܕܝ؟ ܕܐܗܐ ܠܫܢܐ. ܐܝܓܗ ܐܗܐ ܠܫܢܐ ܪܒܐ ܐܨܠܝܐ ܝܠܗ ܢܛܪܬܗ ܘܚܡܝܬܗ ܘܡܪܘܚܬܗ. ܐܝܐ ܬܪܡܝܬܐ ܝܠܗ ܩܐ ܗܕܟ. ܝܥܢܝ ܒܚܙܝܐ ܝܘܬ ܡܝܩܪܐ ܣܡܝܪ، ܐܚܢܢ، ܕܟܬܘܪ ܓܒܪܝܠܐ ܝܘܢܢ، ܓܘ ܚܕܐ ܡܢ ܬܦܩܝܬ̈ܗ ܐܡܝܪܗ ܠܗ ܩܬܝ، ܐܡܝܪܗ ܐܝܢܐ ܒܗܘ ܥܡܐ ܩܕ ܒܘܫ ܟܐ ܦܪܣ ܟܬܒ̈ܐ ܒܠܫܢܗ، ܡܘܕܒܩܐ ܡܢ ܡܢܝܢܗ، ܡܢ ܐܗܘܠܬܐ ܕܗܘܐ ܥܒܝܪܐ ܓܘܗ، ܝܥܢܝ ܚܙܝܬ ܠܗ ܐܝܬܘܢ ܐܚܬܘܢ ܪܒܐ ܝܬܘܢ ܐܣܝܪ̈ܐ ܒܠܫܢܘܟܘܢ. ܝܥܢܝ ܐܚܢܢ ܗܡܫܐ ܐܝܟܐ ܕܝܘܚ ܗܘܝܐ، ܓܘܪܒܐ ܝܘܚ ܡܫܬܚܬܚ ܡܕܪ̈ܫܝܬܐ، ܦܬܝܚܐ ܝܘܚ، ܡܩܪܝܐ ܝܘܚ. ܝܥܢܝ ܐܢܐ ܗܘܝܐ ܝܘܢ refugee ܓܘ ܐܝܪܢ ܩܐ ܟܡܐ ܫܢ̈ܐ، ܡܢ ܫܛܪ̈ܐ ܥܒܝܕܐ ܝܢܐ ܡܕܪܣܐ ܡܩܪܝܢ ܝܢܐ ܣܘܪܬ. ܗܕܟ ܐܣܝܪ̈ܐ ܝܢܐ ܒܕܐܗܐ ܠܫܢܐ. ܐܝܢܐ ܗܕܝܐ، ܫܒܘܩ ܡܢ ܙܠܘܡܝܐ ܕܐܝܬܢ ܥܠܢ ܓܘ ܕܐܢܐ ܐܬܪ̈ܘܬܐ ܕܝܘܚ ܒܚܝܐ ܓܘܗ، ܗܕܝܐ ܠܐܟܐ ܓܘ ܕܐܗܐ ܡܥܪܒܐ ܠܝܬܢ ܚܕ ܙܠܘܡܝܐ، ܐܝܢܐ ܐܝܬܢ ܦܫܬ. ܚܕܟܡܐ ܒܪܚܛܐ ܝܢܐ، ܡܢܕܝܢ̈ܐ ܒܪܚܛܐ ܝܢܐ، ܠܝܬܢ ܥܕܢܐ ܕܘܠܗ TV ܡܢ ܕܐܘܐ ܒܠܘܟ، ܦܪܣܩܠܐ ܡܢ ܕܐܘܐ ܒܠܘܟ، YouTube ܡܢ ܕܐܘܐ ܒܠܘܟ، iPhone ܡܢ ܐܘܐ ܒܠܘܟ، iPad ܡܢ ܕܐܘܐ ܒܠܘܟ، ܡܕܪܣܐ ܡܢ ܬܡܘܗܐ، ܫܘܠܐ ܡܢ ܬܡܘܗܐ، ܝܥܢܝ ܠܐ ܝܠܗ ܗܘܝܐ. ܝܥܢܝ ܐܚܢܢ ܡܫܟܚ ܐܘܪ̈ܚܬܐ ܩܕ ܡܨܚ ܡܩܪܝܚ ܠܗ ܠܫܢܐ. ܝܥܢܝ ܚܙܝܐ ܠܢ، ܒܬܪ ܐܢܫܐ ܚܙܐ ܣܦܝܩܘܬܐ، ܚܪܬܐ ܐܬܐ ܘܝܕܪܫ ܚܙܐ ܕܐܟܝ ܡܠܝ ܠܗ ܐܝܐ ܣܦܝܩܘܬܐ. ܐܚܢܢ ܚܙܝܐ ܠܢ ܐܝܐ ܣܦܝܩܘܬܐ ܬܪܝ ܐܘܪ̈ܚܬܐ. ܚܕܐ ܡܕܪܫܝܬܐ ܫܘܬܦܘܝܬ̈ܐ ܓܪܓ ܓܪܘܒܐ ܝܢܐ، ܥܒܕܐ ܝܢܐ، ܐܝܢܐ ܐܘ ܕܝܠܗ ܬܝܐ ܡܩܪܘܝܐ، ܒܝܕܥܝܐ ܝܠܗ ܚܕܟܡܐ ܓܗ̈ܐ ܠܫܢܐ، ܐܝܢܐ ܠܐ ܝܠܗ ܪܒܝ ܩܕ ܡܩܪܐ، ܚܕܟܡܐ ܓܗ̈ܐ ܠܐ ܝܠܗ ܪܒܐ ܒܝܕܥܝܐ ܠܫܢܐ، ܝܢ ܠܐ ܝܠܗ ܪܒܐ ܒܝܕܥܝܐ ܠܫܢܐ، ܐܚܟܝ ܐܝܬ ܠܗ ܚܘܒܐ ܡܚܐ ܠܫܡܝܐ، ܒܥܝܐ ܡܠܦܐ ܠܗ ܠܫܢܐ ܘܚܕܐ ܝܘܬ ܠܐ ܛܠܩܐ ܡܢ ܨܦܬܐ ܕܒܢܘܢ̈ܐ ܕܫܘܬܦܘܬܗ. ܐܝܓܗ ܠܐ ܝܠܗ ܗܘܝܐ ܗܘ ܝܘܠܦܢܐ ܡܛܘܟܣܐ. ܐܝܐ ܚܕܐ ܣܒܒ. ܠܐ ܟܠ ܕܘܟܬܐ، ܝܥܢܝ ܐܕܝܐ ܩܐ ܛܘܦܣܐ ܓܘ ܐܘܣܬܪܠܝܐ، ܚܣܝܘܬܐ ܕܡܪܝ ܡܝܠܝܣ ܙܝܥܐ، ܫܘܬܦܘܬܐ ܕܬܡܐ ܘܡܪܥܝܬܐ، ܥܒܝܕܐ ܝܢܐ ܚܕ ܦܘܠܚܢܐ ܪܒܐ ܫܦܝܪܐ. ܐܝܢܐ ܒܕܘܟܢ̈ܐ ܐܚܪ̈ܢܐ ܠܝܬ ܠܗܘܢ ܐܝ ܡܨܝܬܐ ܩܕ ܥܒܕܝ ܐܗܐ ܡܢܕܝ، ܝܢ ܠܝܬ ܠܗܘܢ ܐܝ ܡܗܕܝܢܘܬܐ ܕܡܨܝ ܥܒܕܐ ܠܗ ܐܗܐ ܡܢܕܝ. ܐܝܐ ܚܕܐ ܣܦܝܩܘܬܐ ܝܗܘܐ. ܕܬܪܝ ܣܦܝܩܘܬܐ ܝܠܗ ܕܐܟܝ ܕܐܡܝܪܢ، ܟܠ ܚܕ ܕܘܠܗ ܒܪܚܛܐ ܠܐܟܐ ܬܡܐ ܬܡܐ، ܕܐܟܝ ܓܪܓ ܡܫܟܚܚ ܠܗܘܢ ܚܕܐ ܐܘܪܚܐ ܩܕ ܡܛܝ ܐܠܗ. ܐܬܐ ܠܢ ܒܕܐܝܐ ܬܚܡܢܬܐ ܩܕ ܗܕܝܐ ܟܠ ܐܢܫ̈ܐ ܝܢܐ ܠmobiles، ܠcomputer، ܠtablets. ܗܝܓܗ ܐܚܢܢ ܐܢ ܡܨܚ ܡܥܒܪܚ ܠܗ ܠܫܢܢ ܓܘ ܕܐܢܐ computers، ܓܘ ܕܐܢܐ tablets، ܓܘ ܕܐܢܐ mobiles، ܒܬ ܡܛܚ ܠܥܡܐ ܓܘܢܐܝܬ. ܩܐ ܒܘܬ ܗܕܟ ܐܬܐ ܠܢ ܒܕܐܝܐ ܡܕܪܫܬܐ ܚܘܫܒܝܬܐ، virtual school، مدرسة افتراضية. ܝܠܗ ܡܕܪܫܬܐ ܐܝܟ ܕܐܢ ܕܗܘ ܝܗܘܐ ܐܬܝ ܣܡܝܪ ܡܩܪܘܝܐ ܓܘ ܠܝܢܝܘܣ، ܒܝܬ ܨܘܒܐ ܕܠܝܢܝܘܣ، ܝܠܘܦ̈ܐ ܕܝܗܘܘ ܟܣܠܘܟ، ܐܝܬ ܠܘܟ ܠܘܚܐ، ܝܠܘܦܐ ܡܨܐ ܡܪܡ ܐܝܕܗ، ܒܩܪ ܒܘܩܪܐ، ܐܢܬ ܡܨܬ ܓܘܘܒܬ ܠܗ، ܡܨܬ ܛܠܒܬ ܡܢܗ ܕܐܬܐ ܦܩܕ ܠܘܚܐ، ܟܬܒ ܐܘ ܡܢܕܝ ܕܒܥܐ. ܟܠܗ ܐܢܐ ܡܢܕܝܢ̈ܐ ܝܢܐ، ܗܘܝܐ ܝܢܐ ܒܐܘܪܚܐ ܕܚܫܘܒܐ، computers، ܢܒܘ̈ܐ ܪܡܝܨܐ ܘܠܘܚ̈ܐ ܪܡܝܨܐ، smartphones ܘsmart tablets. ܒܕܗܝ ܐܘܪܚܐ، ܝܥܢܝ ܗܘ ܝܠܘܦܐ ܕܝܠܗ ܓܘ ܐܡܪܝܟܐ، ܗܘ ܝܠܘܦܐ ܕܝܠܗ ܓܘ ܚܒܘܪ، ܗܘ ܝܠܘܦܐ ܕܝܠܗ ܓܘ ܡܕܝܬ، ܗܘ ܝܠܘܦܐ ܕܝܠܗ ܓܘ ܙܘܡܠܢ، ܗܘ ܝܠܘܦܐ ܕܝܠܗ ܓܘ ܕܘܪܐ، ܡܨܐ ܟܠܗ ܒܚܕ ܓܗܐ ܕܘܪܐ ܓܘ ܚܕ ܣܕܪܐ ܘܟܬܒܐ ܚܕܐ ܕܘܟܬܐ، ܘܡܠܦܢܐ ܚܘܫܬܢܐ ܝܠܗ ܓܘ ܣܘܝܕܢ. ܒܝܕܥܝܐ ܕܐܟܝ؟ ܗܝܓܗ ܒܕܐܝܐ ܐܘܪܚܐ ܡܛܝܐ ܝܘܚ ܠܝܠܘܦ̈ܐ ܟܠܗ، ܐܘܪ̈ܚܬܐ ܐܟܕܝܡܝ̈ܐ ܝܘܚ ܡܩܪܘܝܐ، ܗܪ ܕܐܟܝ ܓܘܓܚ ܒܐܘܪܚܐ ܕܓܘ ܒܝܬ ܨܘܒܐ، ܗܪ ܗܕܟ ܝܠܗ ܟܠ ܫܒܬܐ ܐܝܬܢ ܗܪܓܐ، ܘܒܬܪ ܟܠ ܗܪܓܐ ܓܪܓ ܗܘܝ ܘܠܝܬ̈ܐ ܒܝܬܝ̈ܐ، ܘܐܢܐ ܘܠܝܬ̈ܐ ܒܝܬܝ̈ܐ، homework، واجبات بيتية، ܐܢ ܠܐ، ܩܐ ܛܘܦܣܐ، ܐܢ ܗܪܓܐ ܝܠܗ ܚܕܒܫܒܐ، ܕܪܣܐ ܝܠܗ ܝܘܡܐ ܕܚܕܒܫܒܐ ܓܢܐ ܓܢ، ܩܐ ܝܘܡܐ ܕܥܪܘܒܬܐ ܓܪܓ ܗܘܐ ܡܩܪܘܒܐ homework ܕܝܗ، ܘܠܝܬܗ ܒܝܬܝܬܐ، ܘܝܘܡܐ ܕܫܒܬܐ ܓܪܓ ܗܘܚ ܝܗܒܐ ܚܕ ܓܘܘܒ ܡܘܕܝ ܝܠܗ ܓܠܛܐ ܘܐܝܟܐ ܝܠܗ ܗܘܝܐ ܕܘܙ، ܩܕ ܝܠܘܦܬܐ ܒܓܢܗ ܝܕܥܐ ܐܝܟܐ ܝܠܗ ܡܕܪܣܐ ܠܗ ܓܢܗ. ܐܢ ܠܐ ܝܗܒܐ ܡܩܪܘܒܐ ܠܗ ܘܠܝܬܐ ܒܝܬܝܬܐ ܩܐ ܝܘܡܐ ܕܥܪܘܒܬܐ، ܝܘܡܐ ܕܫܒܬܐ ܠܐ ܡܨܝ ܥܒܪܝ ܠܕܪܣܐ. ܝܥܢܝ computers ܘiPads ܘiPhones ܠܐ ܫܒܩܝ ܠܗܘܢ. ܣܒܒ، ܝܥܢܝ ܕܐܡܪܝ ܐܢܬ ܠܝܬ ܦܪܩܐ ܕܪܣܘܟ ܩܕ ܡܨܬ ܥܒܪܬ. ܗܝܓܗ ܐܝܐ ܡܥܒܘܕܐ ܝܠܗ ܩܕ ܝܠܘܦܐ ܓܪܓ ܥܒܕ ܠܗ. ܘܚܕܐ ܐܘܪܚܐ ܪܒܐ ܫܦܝܪܬܐ ܒܪܚܫܐ ܝܘܚ ܠܩܕܡܐ، ܘܐܢ ܐܝܬܠܘܟܘܢ ܒܘܩܪ̈ܐ ܐܚܪ̈ܢܐ ܡܨܝ، ܝܥܢܝ ܢܝܫܐ ܐܘܐ ܝܠܗ ܓܘܢܐܝܬ. ܐܢ ܒܥܝܬܘܢ ܒܩܪܝܬܘܢ ܕܐܟܝ ܝܠܗ ܦܠܚܐ ܘܕܐܟܝ ܠܐ ܝܠܗ، ال-iOS، ܐܝܬܠܢ ܦܘܠܚܢܐ app، تطبيق، application، ܫܡܗ ܗܪܓܐ، ܡܨܝܬܘܢ ܡܨܠܝܬܘܢ ܠܗ ܡܓܢ، ܚܘܪܝ ܕܠܐ ܙܘܙ̈ܐ. ال-Android ܙܐ ܗܪ ܗܕܟ ܫܡܗ ܝܠܗ ܗܪܓܐ، ܘܝܠܗ ܚܘܪܝ، ܡܨܝܬܘܢ ܡܨܠܝܬܘܢ ܠܗ. ܒܬܪ ܕܝܬܘܢ ܡܨܠܘܝܐ ܓܪܓ ܐܙܠܝܬܘܢ ܠܕܦܐ ܕܝܢ، ܝܠܗ www.herge.online. ܘܡܢ ܬܡܐ ܫܡܘܟܘܢ ܡܟܬܒܝܬܘܢ ܠܗ، ܐܙܠܝܬܘܢ ܚܙܝܬܘܢ ܡܘܕܝ course ܡܚܘܒܐ ܝܬܘܢ، ܕܘܪܬܐ ܕܝܬܘܢ ܡܚܘܒܐ، ܡܟܬܒܝܬܘܢ ܫܡܘܟܘܢ ܠܕܗܝ ܕܘܪܬܐ، ܘܫܪܝܬܘܢ ܠܗܪܓܐ، ܠܕܪܣܐ. ܪܒܐ ܨܦܝܝ، ܒܣܝܡܐ ܪܒܐ ܠܗܝ ܡܕܥܢܘܬܐ. ܐܝܬ ܗܘܐ ܠܝ ܚܕ ܒܘܩܪܐ، ܕܐܟܝ ܐܬܐ ܠܗ ܐܝܐ ܬܚܡܢܬܐ ܠܐܝܬܘܬܐ؟ ܒܫܪܪܐ، ܐܝܐ ܬܚܡܢܬܐ، ܒܝܕܥܝܐ، ܝܥܢܝ، ܐܚܢܢ ܗܡܫܐ ܓܘ ܕܐܢܐ ܦܘܠܚܢ̈ܢ، ܐܢ ܚܕ ܓܘܕܐ ܝܘܚ، ܡܘܕܠܐ ܝܘܚ، ܚܒܪ̈ܘܬܐ ܝܘܚ، ܫܘܪܝܐ ܝܘܚ، ܐܝܬܠܢ، ܡܫܘܬܐܣܐ ܝܘܚ ܬܪܝ ܫܘܬܐܣ̈ܐ ܠܐ ܡܩܕܝܢ̈ܐ، two non-for-profit organizations، ܚܕ ܓܘ ܡܥܪܒܐ، ܐܚܢܢ ܟܠ ܡܢܕܝ ܕܝܘܚ ܦܠܚܐ ܡܚܘܒܐ ܝܘܚ ܕܗܘܝ ܠܢ ܐܩܠܐ ܓܘ ܐܬܪܐ، ܩܕ ܐܬܪܐ ܝܢܐ ܫܪܫܐ ܘܐܚܢܢ ܠܐܟܐ ܦܘܢܐ. ܠܐ ܫܪܫܐ ܦܘܢܐ ܠܐ ܓܪܘܣܝ، ܘܠܐ ܦܘܢܐ ܟܡܐ ܕܗܘܝ ܠܘܟ ܫܪܫܐ ܚܝܠܢܐ ܛܥܘܢܬܐ ܠܐ ܝܗܒܬ ܐܝܟ ܚܝܠܢܐ، ܝܥܢܝ ܐܣܝܪ̈ܐ ܝܘܚ ܒܚܕܕܐ. ܗܝܓܗ ܚܕ ܫܘܬܐܣܐ ܠܐܟܐ ܫܘܬܐܣܐ ܘܚܕ ܫܘܬܐܣܐ ܬܡܐ، ܘܬܪܘܝ ܝܢܐ ܫܘܬܐܣ̈ܐ ܠܐ ܡܩܕܝܢ̈ܐ، ܘܐܝܟܐ ܫܘܬܐܣܐ ܓܘ ܐܬܪܐ؟ ܫܘܬܐܣܐ ܓܘ ܡܪܕܝܢ، ܓܘ ܛܘܪ ܥܒܕܝܢ. ܘܓܘ ܡܥܪܒܐ ܠܐܟܐ ܓܘ ܟܡܒܪܝܕܓ ܝܠܗ. ܗܝܓܗ ܐܚܢܢ ܐܝܟ ܚܕܐ group ܕܝܘܚ ܦܠܚܐ ܡܘܕܠܐ، ܚܕܐ ܓܘܕܐ ܕܝܘܚ ܦܠܚܐ ܡܘܕܠܐ، ܐܝܬܠܢ ܚܕ ܟܝܢܐ ܓܫܘܩܐ ܝܘܚ ܩܕ ܣܢܝܩܘܬܐ ܡܘܕܝ ܝܠܗ، ܚܪܬܐ ܐܬܝܐ ܝܘܚ ܬܚܡܘܢܐ ܝܘܚ ܕܐܟܝ ܡܠܚ ܠܗ ܗܝ ܣܢܝܩܘܬܐ، ܚܪܬܐ ܒܬܪ ܕܝܘܚ ܡܠܝܐ ܗܝ ܣܢܝܩܘܬܐ ܫܪܘܝܐ ܝܘܚ ܦܘܠܚܢܐ. ܓܢܢ ܕܪܝܐ ܝܘܚ ܓܘ ܦܘܠܚܢܐ، ܩܪܛܘܝܐ ܝܘܚ ܒܢܝܬܢ ܘܒܨܦܝܝ ܝܘܚ، ܠܐ ܝܘܚ ܬܚܡܘܢܐ ܓܪܩܚ ܝܢ ܠܐ ܓܪܩܚ ܡܓܕ. ܣܒܒ ܗܡܘܢܐ ܝܘܚ ܐܝܐ ܚܕܐ ܐܘܡܬܐ ܝܠܗ ܩܕ ܐܝܡܢ ܕܚܙܐ ܦܘܠܚܢܐ ܫܪܝܪܐ ܟܐ ܣܢܕܐ. ܘܠܐ ܝܘܚ ܚܠܛܐ ܓܘ ܕܐܗܐ ܡܢܕܝ، ܣܒܒ ܐܝܐ ܬܪܡܝܬܐ ܪܒܐ ܛܝܡܐ ܝܠܗ، ܐܝܢܐ ܗܘܝܐ ܒܣܝܡܬܐ ܡܝܩܪܬܐ ܦܬ ܣܦܠܢܬܐ ܩܕ ܝܠܗ ܡܢ ܒܝܬܘܬܐ ܕܩܫܝܫܐ ܡܫܡܗܐ ܘܝܕܝܥܐ ܩܕ ܝܠܗ ܣܬܘܢܐ ܕܠܫܢܐ ܓܘ ܕܐܗܐ ܕܪܐ ܕ20، ܝܗܘܐ ܩܫܝܫܐ ܝܘܣܦ ܩܠܝܬܐ، ܘܝܠܗ ܗܪ ܒܗܝ ܥܕܢܬܐ ܡܢ ܒܝܬܘܬܐ ܕܐܠܗܐ ܡܢܚ ܠܗ ܡܪܝ ܛܝܡܬܐܘܣ ܕܗܢܕܣܬܢ، ܘܐܝܢ ܐܝܡܢ، ܝܥܢܝ ܟܝܢܐܝܬ ܓܘ ܒܝܬܘܬܗ ܐܝܬܢ ܗܘ ܚܘܒܐ ܩܐ ܕܐܗܐ ܠܫܢܐ. ܐܝܡܢ ܕܡܘܩܪܒ ܠܢ ܩܐ ܬܪܡܝܬܐ ܐܡܝܪܢ ܐܚܢܢ ܕܝܘܚ ܫܘܪܝܐ، ܐܝܢܐ ܚܒܪܢ ܝܪܝܟܐ ܝܠܗ، ܥܝܢܢ ܓܫܘܩܐ ܝܢܐ ܪܚܩܐ، ܐܝܢܐ ܐܝܕܢ ܟܪܝܬܐ ܝܠܗ، ܐܡܝܪܗ ܐܝܕܘܟܘܢ ܕܡܪܝ ܚܡܐ ܚܕ ܓܫܩܬܘܟܘܢ، ܗܘܝܐ ܪܒܐ ܒܣܝܡܬܐ. ܗܝܓܗ ܐܚܢܢ ܟܐ ܚܙܚ ܣܦܝܩܘܬܐ، ܟܐ ܐܬܚ، ܟܐ ܕܪܫܚ ܕܐܟܝ ܡܠܚ ܠܗ، ܟܐ ܡܬܚ ܚܕܟܡܐ plans ܘܚܪܬܐ ܓܘܓܚ ܥܠܝܗܝ، ܘܗܕܟ ܗܘܐ ܠܗ ܡܓܕ، ܘܗܕܝܐ ܕܝܘܚ ܫܘܪܝܐ، ܝܥܢܝ ܠܐ ܗܘܐ ܠܗ ܚܕ ܫܢܬܐ، ܒܝܠ ܚܠܡܬܐ ܕܬܪܡܝܬܐ ܘܒܝܠ ܫܪܝܬܐ ܘܒܝܠ ܬܡܡܬܐ. ܝܥܢܝ ܡܩܪܝܬܐ ܗܕܝܐ. ܚܕ ܫܢܬܐ ܠܐ ܗܘܐ ܠܗ ܫܪܪܐ. ܝܥܢܝ ܡܢ ܟܡܐ ܥܕܢܐ ܫܩܠ ܠܘܟܘܢ ܐܗܐ ܦܣܘܥܬܐ ܕܡܩܪܝܬܐ؟ ܡܩܪܝܬܐ ܗܕܝܐ ܐܢܐ ܬܪܝ ܫܒ̈ܬܐ ܪܘܫܡܐܝܬ ܫܘܪܝܐ ܝܘܚ ܡܩܪܘܝܐ. ܪܒܐ ܨܦܝܝ. ܐܝܐ ܫܒܬܐ ܥܒܪܐ ܝܘܚ ܒܫܒܬܐ ܕܬܠܬܐ. ܪܒܐ ܨܦܝܝ. ܗܠܒܬ ܐܢܬ ܝܘܬ ܚܕ ܡܢ ܕܐܢܝ ܡܠܦܢ̈ܐ ܓܘ ܕܐܢܝ ܕܘܪ̈ܬܐ ܠܫܢܝ̈ܐ. ܡܨܬ ܡܕܥܬ ܠܢ ܡܢܝ ܝܢܐ ܐܢܝ ܡܠܦܢ̈ܐ ܝܩܝܪ̈ܐ ܐܚܪ̈ܢܐ ܕܝܢܐ ܦܠܚܐ ܥܡܘܟܘܢ؟ ܐܝܬܢ ܪܒܐ ܡܢܢ ܝܢܐ، ܐܝܢܐ ܡܩܪܝܢ̈ܐ ܡܢܝ ܝܢܐ ܗܕܝܐ. ܫܪܐ ܗܕܝܐ ܐܢܐ ܝܘܢ، ܐܢ ܡܠܦܢ̈ܐ ܐܚܪ̈ܢܐ ܡܠܘܦܐ ܝܘܚ ܕܐܟܝ ܡܦܠܚܝ ܠܗ system. ܒܬ ܗܘܝ ܪܒܝ ܝܘܣܦ ܒܟܬܫ ܡܢ ܛܘܪ ܥܒܕܝܢ، Professor عبد المسيح سعدي ܡܢ Baylor University، Texas، ܪܒܝ ܐܢܘܪ ܐܬܘ ܡܢ ܐܘܣܬܪܠܝܐ، ܘܐܝܬܠܢ ܡܠܦܢ̈ܐ ܐܚܪ̈ܢܐ ܩܕ ܠܐ ܗܘܝ ܡܠܘܦܐ ܬܘܪܨ ܡܡܠܠܐ ܩܐ ܛܘܦܣܐ، ܘܠܫܢܐ ܘܗܢܐ، ܗܘܝ ܡܠܘܦܐ ܠܫܢܐ ܕܐܟܝ ܦܐܫ ܗܘܡܙܡ. ܐܗܐ، ܝܥܢܝ ܣܢܕܢ̈ܐ، ܡܚܕ ܐܡܪܬ ܣܢܕܢ̈ܐ ܒܬ ܗܘܝ ܩܐ ܡܠܦܢ̈ܐ. ܒܬ ܗܘܝ ܠܢ courses ܩܕ ܝܢܐ conversational. ܝܥܢܝ ܥܢܝܢܝ̈ܐ. ܩܐ ܛܘܦܣܐ ܚܕ ܐܢܐ ܒܥܝܐ ܐܬܐ، ܒܪܝܐ ܕܐܡܪܝܟܐ ܝܠܗ، ܣܘܪܬ ܠܐ ܝܕܥ ܗܡܙܡ، ܝܕܥ ܐܬܘܪܝܐ ܝܠܗ، ܐܝܢܐ ܠܐ ܝܕܥ ܗܡܙܡ ܠܫܢܢ. ܗܝܓܗ ܡܘ ܒܥܒܕ؟ ܒܥܐ ܝܠܦ ܠܗ ܗܡܙܡܬܐ. ܐܡܪ ܐܢܐ ܠܐ ܒܥܝܢ ܝܠܦܢ ܩܪܝܬܐ ܘܟܬܒܬܐ، ܩܡܘ ܓܫܢ ܓܢܝ ܒܥܝܢ، ܐܝܢܐ ܒܥܝܢ ܡܢ ܢܢܘܢܬܝ ܠܫܢܢ ܗܡܙܡܢ، ܠܫܢܐ ܐܬܘܪܝܐ ܒܣܘܪܬ ܗܡܙܡܢ ܡܢ ܝܡܝ، ܚܠܐ ܚܪܒܐ ܕܘܢܝܐ ܠܝܬ. ܗܝܓܗ ܒܥܐ ܝܠܦ ܗܡܙܡܬܐ، ܐܝܬܠܢ ܗܕܟ courses، ܘܫܒܘܩ ܡܢ ܗܕܟ ܐܝܬܢ ܢܘܟܪ̈ܝܐ ܒܥܝ ܝܠܦܝ ܠܫܢܢ ܗܡܙܡܬܐ. ܝܥܢܝ ܠܐ ܡܢܫܝܬܘܢ ܓܘ ܕܐܗܐ ܡܥܪܒܐ ܐܝܬܢ ܓܘܪ̈ܐ ܘܡܓܘܪ̈ܐ ܡܢ ܢܘܟܪ̈ܝܐ. ܐܢܐ ܢܘܟܪ̈ܝܐ ܕܝܢܐ ܒܐܬܝܐ ܒܚܙܝܐ ܐܢܐ ܐܬܘܪ̈ܝܐ ܟܡܐ ܝܢܐ ܚܘܒܢ̈ܐ ܡܢܗ ܘܐܢܝ ܦܝܫܐ ܚܬܢܐ ܕܐܗܐ ܒܝܬܘܬܐ، ܒܥܝ ܝܠܦܝ ܠܗ ܠܫܢܐ ܠܝܬ. ܩܕ ܡܢ ܒܚܢܡܝܐ ܠܫܢܐ، ܒܚܢܡܝܐ ܗܡܙܡ. ܐܢ ܟܠܬܐ ܝܠܗ، ܐܢ ܚܬܢܐ ܝܠܗ، ܒܝܕܥܝܐ ܗܝܓܗ ܐܝܬܢ، ܗܕܟ ܐܝܬܢ ܪܒܐ ܐܟܕܝܡܝ̈ܐ ܩܕ ܒܥܝ ܝܠܦܝ ܠܗ ܗܡܙܡܬܢ، ܩܪܝܬܢ ܘܟܬܒܬܢ. ܗܝܓܗ ܗܕܝܐ ܓܘ ܕܗܝ ܐܗܘܠ ܝܘܚ ܡܓܕ، ܘܕܐܟܝ ܕܐܡܝܪܝ ܪܘܫܡܐܝܬ ܗܕܝܐ، ܡܠܦܢܐ ܝܘܣܦ ܒܟܬܫ ܡܢ ܛܘܪ ܥܒܕܝܢ، ܡܠܦܢܐ عبد المسيح سعدي ܡܢ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܪܒܝ ܐܢܘܪ ܐܬܘ، ܘܐܢܐ ܗܕܝܐ ܫܘܪܝܐ ܝܘܢ، ܣܒܒ ܐܢܐ system ܡܢܕܝܢ̈ܐ ܒܝܕܥܝܐ ܝܘܢ، ܩܐ ܕܐܗܐ ܝܪܚܐ ܕܐܬܐ، ܩܐ ܦܪܩܬܐ ܕܐܗܐ ܝܪܚܐ ܕܐܬܐ ܠܐ ܫܪܝܬܘ. ܐܢܝ ܓܘ system ܚܕܟܐ ܥܣܩܘܬܐ ܚܙܝܐ ܝܢܐ ܗܠ ܓܕ ܝܠܦܝ ܠܗ. ܒܣ ܡܢܕܪܫ ܪܒܐ ܡܚܕܝܢܬܐ ܝܠܗ ܕܚܝܪܝ ܠܘܟ ܐܢܝ ܫܡܢ̈ܐ، ܡܛܠ ܟܠܝܗܝ ܝܢܐ ܓܡܝܪ̈ܐ ܓܘ ܠܫܢܐ، ܘܐܝܬܢ ܢܣܝܢܐ ܕܟܡܐ ܫܢ̈ܐ ܕܡܠܦܬܐ ܕܠܫܢܐ. ܐܗܐ ܡܢܕܝ ܡܚܕܝܢܐ ܝܠܗ، ܒܣ ܡܚܕܘܬܐ ܕܡܪܐ ܒܕ ܝܠܦܝ ܐܝܐ ܐܘܪܚܐ ܐܠܟܬܪܘܢܝܬܐ ܕܡܩܪܒܝ ܕܪ̈ܫܝܗܝ. ܐܝ ܒܣ system ܕܝܠܦܐ ܠܗ ܕܐܟܝ ܕܥܒܪܝ ܐܠܗ ܕܝܠܦܐ. ܓܘܪܒ ܠܢ ܚܕ ܬܪܝ ܬܠܬܐ ܓܗ̈ܐ ܥܒܕ ܠܢ ܕܘܪܫܐ ܥܡܗ، ܚܕ ܝܠܦܐ ܠܗܘܢ، ܝܥܢܝ practice. ܐܝܢܐ ܒܥܝܐ ܠܗܘܢ ܡܒܝܘܢܐ ܚܕܟܡܐ ܐܚܪܢܐ ܗܠ ܓܕ ܝܠܦܐ ܠܗ ܟܠܗ ܩܕ ܡܨܝ ܡܠܦܝ ܒܪܗܛܘܬܐ ܒܐܘܪܚܐ ܕܐܗܐ system. ܚܬܐ ܓܢܐ، ܡܢ ܩܕܡ ܥܕܢܐ ܐܡܝܪܚ ܗܘܐ ܠܟܝ ܚܕ ܒܘܩܪܐ ܒܘܬ ܣܗܕܘܬܐ، ܩܪܛܝܣܐ ܕܫܩܠܢ ܫܦܩܬ. ܗܐ، ܗܐ، ܗܐ. ܐܢܐ ܐܝܡܢ ܚܙܐ ܠܝ ܢܝܢܝ ܡܘܨܠܝܐ ܗܘܐ ܒFacebook ܩܕ ܕܘܠܗ ܡܕܪܫܬܐ، ܕܘܠܗ ܚܕܟܡܐ ܦܝܫܐ ܝܠܗ ܦܬܝܚܬܐ ܘܒܬ ܫܪܝ ܡܠܘܦܐ ܠܫܢܐ، ܘܫܡܝ ܡܘܫܬܡ ܠܝ ܗܪ ܗܝ ܥܕܢܐ، ܘܐܡܝܪܝ ܐܢܐ ܠܐ ܒܥܝܢ ܝܠܦܬܐ ܕܢܝܢܝ، ܡܢ ܣܒܒ ܒܠܟܐ ܕܐܢܝ ܬܪܝ ܫܢ̈ܐ ܐܝܡܢ ܕܗܡܙܘܡܐ ܝܘܚ ܒܚܕܕܐ، ܟܠ ܥܕܢܐ ܐܡܪܐ ܝܘܢ ܢܝܢܝ ܫܩܘܠܝ ܟܣܠܘܟ ܝܠܘܦܬܐ، ܡܠܦ ܠܝ ܠܫܢܐ، ܡܢ ܣܒܒ ܗܝ ܠܫܢܐ ܗܡܙܘܡܐ ܝܘܢ، ܚܘܡܝܐ ܝܘܚ، ܒܝܕ ܡܨܝܬܐ ܕܩܕ ܠܝܢ ܠܐܟܐ، 190 ܫܢ̈ܐ ܝܘܚ ܠܐܟܐ، ܘܠܐܟܐ ܠܙܡ ܡܕܟܘܪܐ ܩܕ ܟܡܐ ܝܘܡܢ̈ܐ ܩܕܡ ܐܕܝܐ ܓܘ ܐܬܪܐ ܕܐܪܡܢܝܐ ܥܒܕ ܠܗܘܢ ܙܘܝܚܐ ܕ190 ܫܢ̈ܐ ܕܫܘܬܦܘܬܐ ܕܐܬܘܪ̈ܝܐ، 190 ܫܢ̈ܐ ܩܕܡ ܐܕܝܐ، ܣܒܒ ܣܒܢ ܡܢ ܐܘܢܝ ܐܣܝܐ ܝܢܐ ܥܠ ܐܪܡܢܝܐ ܘܐܕܝܐ ܐܚܢܢ ܓܘ ܪܘܣܝܐ ܝܘܚ. ܘܠܫܢܐ ܗܝ ܡܢ ܦܘܡܐ ܠܦܘܡܐ ܡܛܝܐ ܝܠܗ، ܐܝܢܐ ܡܢ ܕܐܝܐ ܒܘܫ ܙܘܕܐ ܠܐ ܝܘܚ ܒܝܕܥܝܐ، ܘܪܒܐ ܚܕܝ ܠܝ ܩܕ ܚܙܐ ܠܝ ܩܕ ܐܗܐ ܡܕܪܫܬܐ ܒܬ ܗܘܝܐ، ܘܕܐܟܝ ܕܐܡܝܪܝ ܫܡܝ ܡܘܫܬܡ ܠܝ ܩܕ ܐܘܦ ܐܢܐ ܗܘܝܢ ܝܠܘܦܬܐ. ܠܐܟܐ ܐܝܬ ܠܝ ܒܘܩܪܐ. ܐܚܢܢ ܐܝܬܠܢ ܪܒܐ ܥܣܩܘܝܬ̈ܐ ܠܐܟܐ، ܘܠܐܟܐ ܐܝܬܠܢ ܪܒܐ ܦܪ̈ܨܘܦܐ ܩܕ ܡܚܘܒܐ ܝܢܐ ܝܠܦܝ ܠܫܢܐ. ܘܠܐ ܐܚܟܝ ܝܠܦܝ ܠܗ ܗܡܙܡܬܐ، ܒܥܝܐ ܝܢܐ ܒܝܬܘ ܪܣܡܐ ܠܗ ܘܩܕ ܡܨܝ ܡܠܦܝ. ܘܗܡ ܗܕܐ ܐܢܐ، ܘܐܗܐ ܪܒܐ ܐܢܢܩܝܬܐ ܝܠܗ ܩܕ ܐܚܢܢ ܠܐ ܝܘܚ ܒܝܕܥܝܐ ܪܒܐ ܚܒܪ̈ܢܐ. ܠܐ ܝܘܚ ܒܝܕܥܝܐ، ܐܕܝܐ ܐܢܐ ܒܝܕܥܝܐ ܝܘܢ ܩܐ ܛܘܦܣܐ ܡܐܠܬܐ، ܫܡܐ، ܝܐ ܗܕܟܐ ܚܒܪ̈ܢܐ. ܓܘ ܟܬܒܐ ܩܪܝܬܐ ܝܘܢ ܒܝܕܥܝܐ ܝܘܢ. ܐܢܝ ܦܪ̈ܨܘܦܐ ܐܚܪ̈ܢܐ، ܐܢܝ ܚܒܪ̈ܢܐ ܠܐ ܝܢܐ ܒܝܕܥܝܐ. ܐܘܦ English ܠܐܟܐ ܠܐ ܝܢܐ ܒܝܕܥܝܐ. ܕܐܟܝ ܡܪܝܙܝܬܘܢ ܠܗܘܢ ܕܪܣܐ ܩܐ ܝܠܘܦ̈ܐ ܩܕ ܝܢܐ ܡܢ ܪܘܣܝܐ ܩܐ ܛܘܦܣܐ ܐܕܝܐ، ܩܕ ܐܝܬܠܢ ܥܣܩܘܝܬ̈ܐ ܒܠܫܢܐ، ܘܐܝܬܢ ܝܠܘܦ̈ܐ ܩܕ ܠܐ ܝܢܐ ܒܝܕܥܝܐ ܗܡܙܡܬܐ. ܐܗܐ ܝܠܗ problem ܐܕܝܐ ܩܬܢ. ܡܝܩܪܬܐ ܓܢܐ، ܐܢܬ ܒܫܪܪܐ ܩܐ ܚܕ ܡܢ ܕܐܢܝ ܒܘܩܪ̈ܐ ܕܡܝܩܪܐ ܐܚܘܢܐ ܣܡܝܪ، ܕܐܡܝܪܗ ܕܐܟܝ ܕܝܠܗ ܐܝܐ ܬܚܡܢܬܐ، ܐܡܝܪܢ ܚܙܚ ܣܢܝܩܘܬܐ ܩܐ ܕܘܝܬܐ، ܐܝ ܣܢܝܩܘܬܐ ܡܠܚ ܠܗ. ܐܝ ܣܢܝܩܘܬܐ ܐܢܫܐ ܡܐܟ ܕܐܕܝ ܝܘܬ ܗܘܐ ܚܕܐ ܡܢ ܕܐܢܝ ܕܫܒܘܩ ܠܗ ܚܙܚ ܠܗ ܐܝ ܣܢܝܩܘܬܐ. ܡܢ ܥܝܪܩ ܩܬܢ ܪܒܐ ܙܝܓܐ ܒܡܚܝܐ ܝܗܘܐ، ܐܡܪܐ ܝܗܘܐ ܐܚܢܢ ܦܪܝܫܐܝܬ ܡܢ ܕܫܬܐ ܕܢܝܢܘܐ، ܐܡܪܐ ܝܗܘܐ ܩܕ ܐܚܢܢ ܥܒܪܐ ܐܠܢ ܠܐ ܝܘܚ ܗܘܐ ܒܝܕܥܝܐ ܗܕܝܐ ܕܐܟܝ ܡܨܚ ܩܪܚ، ܕܐܟܝ ܝܠܦܚ. ܐܢܬ ܟܡܐ ܓܗ̈ܐ ܡܝܩܪܘܬܟ ܩܪܝܬܝ ܕܐܬܚ ܕܡܪܬܐ ܘܐܚܪܢܐ. ܝܥܢܝ ܐܝܐ ܡܘܕܝ ܝܠܗ ܚܙܚ ܚܕ ܡܢ ܬܡܐ ܒܩܪܝܐ ܝܠܗ، ܚܕ ܡܢ ܬܡܐ ܘܟܠ ܚܕ ܚܕ ܕܘܟܬܐ ܝܠܗ. ܐܝ ܐܚܢܢ ܩܐ ܓܢܐ ܕܪܣܐ ܦܪܝܫܐ ܝܗܒܢ، ܩܐ ܕܐܘܐ ܕܪܣܐ ܦܪܝܫܐ ܝܗܒܢ، ܩܐ ܕܐܘܐ ܦܪܝܫܐ. ܓܪܓ ܬܚܡܢܢ ܗܡ ܐܬܚ ܚܕܐ ܬܚܡܢܬܐ ܩܕ ܐܢܐ ܟܠܗ ܡܡܛܚ ܠܗܘܢ ܠܐܘܕܠܐ ܘܐܝܐ ܣܢܝܩܘܬܐ ܟܠܗ ܡܠܚ ܠܗ. ܐܝܐ ܝܗܘܐ ܣܢܝܩܘܬܐ ܚܙܝܬܐ ܡܝܩܪܐ ܣܡܝܪ. ܡܢܕܝ ܩܕܡܝܐ، ܡܢܕܝ ܕܬܪܝ، ܐܚܢܢ ܗܘܐ ܒܣܝܡܐ ܕܦܐ ܕܗܓܝܢܐ ܐܬܘܪܝܐ، ܩܕ ܐܝܟ ܗܪܓܐ online، ܗܪܓܐ ܥܠ ܢܘܠܐ، ܘܗܓܝܢܐ ܐܬܘܪܝܐ ܐܬܐ ܠܢ ܛܥܝܢ ܠܢ ܚܕܐ ܚܛܝܬܐ ܩܕ ܐܢܝ، ܝܥܢܝ ܒܫܪܪܐ ܐܢܬ ܡܝܩܪܘܬܟ ܓܢܐ ܐܬܐ ܠܟ ܒܘܩܪܟ، ܐܡܪܟ ܢܝܢܘ ܐܚܢܢ ܐܝܬܢ ܚܕ ܡܢܝܢܐ ܕܝܠܘܦ̈ܐ ܠܐܟܐ، ܩܕ ܒܥܝ ܕܐܬܝ ܝܠܦܝ ܠܫܢܐ ܒܚܕܐ ܐܘܪܚܐ ܪܘܫܡܝܬܐ، ܒܚܕܐ ܐܘܪܚܐ ܡܛܘܟܣܬܐ، ܩܕ ܚܪܬܐ ܠܐܟܐ ܦܬܚܚ ܡܕܪܫܝܬܐ، ܘܫܪܝ ܐܢܝ ܗܘܝ ܪ̈ܒܝܐ ܘܡܠܦܝ. ܐܝܢܐ ܡܢܕܪܫ ܐܡܪ ܗܘܐ ܠܟ ܩܕ ܐܚܢܢ ܡܬܘܝܐ ܝܘܚ ܚܕ ܛܝܡܐ ܪܒܐ ܪܡܙܢܝܐ، ܪܒܐ ܙܥܘܪܐ، ܩܐ ܕܐܢܐ ܕܪ̈ܣܐ. ܐܡܪܚ ܩܐ ܠܐܟܐ ܗܘ ܪܒܝ. ܝܐ ܐܚܢܢ ܢܝܫܢ ܠܐ ܝܠܗ ܦܠܛܬܐ ܕܙܘܕܐ ܡܢ ܕܐܝܐ ܬܪܡܝܬܐ ܒܫܪܪܐ، ܐܚܢܢ ܝܠܗ ܦܪܣܬܐ ܘܡܠܦܬܐ ܕܠܫܢܐ. ܩܐ ܒܘܬ ܗܕܟ، ܗܪ ܐܚܢܢ ܓܘ، ܐܢ ܚܙܝܬܘܢ ܓܘ apps ܘܡܢܕܝܢ̈ܐ ܒܟܬܒܐ ܝܘܚ ܐܢܐ ܡܢܕܝܢ̈ܐ. ܩܕ ܗܘ ܝܠܘܦܐ، ܝܢ ܗܝ ܝܠܘܦܬܐ ܕܒܚܙܝܐ ܝܢܐ ܐܝܬ ܠܗ ܥܣܩܘܬܐ ܩܕ ܡܨܝ ܝܗܒܝ ܠܗ ܐܗܐ ܛܝܡܐ، ܩܐ ܐܬܪܐ، ܟܠܗ ܐܪܒܥܐ ܦܢܝ̈ܬܐ ܕܐܬܪܐ ܡܓܢ ܝܠܗ. ܬܡܐ ܙܘܕܐ ܠܐ ܚܫܒܐ ܠܗ. ܩܐ ܕܐܢ ܕܡܥܪܒܐ ܒܪܫܐ ܝܘܚ ܩܕ ܕܐܗܐ ܛܝܡܐ ܪܡܙܢܝܐ ܚܕ ܡܢܕܝ ܠܐ ܝܠܗ ܡܨܝ ܦܪܝܐ ܝܠܗ. ܐܝܢܐ ܩܐ ܕܐܢ ܕܐܬܪܐ ܝܥܢܝ ܚܙܝܐ ܝܘܚ ܝܩܘܪܬܐ ܩܕ ܫܩܠܚ ܡܢܝܗܝ. ܐܝܢܐ ܩܐ ܕܐܢ ܕܡܥܪܒܐ ܙܐ، ܐܡܪܐ ܝܘܚ ܐܢ ܐܝܬܢ ܚܕܟܡܐ ܡܢܘܟܘܢ ܡܨܝ ܟܬܒܝ ܩܬܢ ܕܐܡܪܝ ܐܚܢܢ ܐܝܬܠܢ ܥܣܩܘܬܐ ܣܒܒ ܗܕܟܐ، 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 ܐܘܦ ܐܗܐ ܛܝܡܐ ܩܬܢ ܪܒܐ ܝܠܗ، ܐܘܦ ܩܠܐ ܡܨܚ ܐܚܢܢ ܠܐ ܫܩܠܚ ܙܘܙ̈ܐ. ܐܝܢܐ ܓܪܓ ܡܚܙܝ ܩܬܢ ܡܝܙܐ. ܗܕܝܐ ܐܚܬܘܢ ܓܘ ܪܘܣܝܐ ܗܠܒܬ ܒܚܙܝܐ ܝܘܚ ܬܪܝ، ܡܢܝܢܐ ܚܕܟܡܐ ܡܒܝܘܢܐ ܩܐ ܪܘܣܝܐ ܙܘܕܢܐ ܝܠܗ ܩܐ ܕܐܢܐ ܝܠܘܦ̈ܐ ܙܥܘܪ̈ܐ ܘܡܢܕܝܢ̈ܐ، ܥܠܝܡ̈ܐ. ܘܕܬܪܝ ܢܝܫܐ ܥܠܝܐ ܝܠܗ. ܝܥܢܝ ܠܐ ܒܥܝ ܩܕ ܡܠܦܝ. ܝܥܢܝ ܐܢܝ ܒܥܝ ܐܝܐ ܬܪܡܝܬܐ ܕܝܢ ܒܘܫ ܡܪܘܚܐ ܝܠܗ. ܒܝܕܥܝܐ ܝܘܚ ܐܚܢܢ، ܚܕ ܓܘܪܐ ܡܘ ܒܥܝܐ ܚܕ ܙܘܓܐ ܕܥܝܢ̈ܐ ܝܠܗ، ܠܐ؟ ܐܢܝ ܐܬܝܐ ܝܢܐ ܒܐܡܪܐ ܝܢܐ، ܐܢܬ ܒܐܡܪܐ ܟܘܪܐ ܝܘܢ، ܒܥܝܢ ܡܠܦܢ ܠܗ ܠܫܢܐ، ܡܪܘܚܢ ܠܗ ܠܫܢܐ، ܐܢܐ ܒܥܝܢ ܝܗܒܢ ܚܕ ܙܘܓܐ ܕܥܝܢ̈ܐ، ܐܢܐ ܒܥܝܢ ܐܬܢ ܝܠܦܢ ܩܕ ܡܠܦܢ. ܐܝܓܗ ܢܝܫܐ ܥܠܝܐ ܝܠܗ، ܡܢ ܬܡܐ ܕܐܝܐ ܐܘܪܚܐ ܠܐ ܝܘܚ ܒܫܩܠܐ ܚܕ ܙܘܙܐ. ܐܚܟܝ ܗܘܝܐ ܒܣܝܡܬܐ ܪܒܐ، ܗܘܐ ܒܣܝܡܐ ܪܒܐ ܕܦܐ ܕܗܓܝܢܐ ܐܬܘܪܝܐ، ܩܕ ܡܛܝܢܐ ܚܕܐ ܣܙܓܪܬܐ، ܐܚܢܢ ܐܢܐ ܠܐ ܝܕܥܚ ܠܗܘܢ. ܐܝܢܐ ܗܓܝܢܐ ܐܬܘܪܝܐ ܓܘ ܪܘܣܝܐ ܒܝܕܥܝܐ ܝܠܗ ܫܘܬܦܘܝܬ̈ܐ، ܒܝܕܥܝܐ ܝܠܗ ܝܠܘܦ̈ܐ ܕܒܥܝ ܐܬܝ ܥܒܕܝ ܠܗ. ܐܝܓܗ ܓܘ ܪܘܣܝܐ ܗܘܝܬܘܢ ܒܣܝܡ̈ܐ ܐܝܟ ܗܓܝܢܐ ܐܬܘܪܝܐ، ܫܩܝܠܐ ܠܘܟܘܢ ܐܚܬܘܢ ܫܐܠܢܘܬܐ، responsibility، مسؤولية، ܩܕ ܐܢܝ ܝܠܘܦ̈ܐ ܬܡܐ ܕܠܐ ܝܕܥܝ ܛܘܪܝ ܟܣܠܢ ܗܪ ܓܘ online، English ܝܠܗ، ܐܣܚܘܝܬܐ ܝܠܗ، ܐܚܬܘܢ ܡܪܝܙܝܬܘܢ ܫܡܢ̈ܐ ܡܟܬܒܝܬܘܢ ܠܗܘܢ، ܐܚܢܢ ܒܥܒܕܚ ܚܕܐ ܕܘܪܬܐ، ܚܕ course ܕܝܠܢܝܐ ܐܚܟܝ ܩܬܝܗܝ، ܩܐ ܡܠܦܬܝܗܝ، ܩܕ ܐܢܝ ܗܘܝ ܡܠܦܢ̈ܐ، ܦܠܛܚ ܠܗܘܢ ܡܠܦܢ̈ܐ، ܩܕ ܐܢܝ ܫܪܝ ܡܠܘܦܐ، ܦܬܚܐ ܟܠ ܚܕ ܓܘ ܟܪܣܢܕܪ، ܚܕ ܓܘ ܪܘܣܬܘܦ، ܚܕ ܓܘ ܐܘܪܡܝ ܕܪܘܣܝܐ، ܦܬܚܐ ܡܕܪܫܝܬܐ ܘܫܪܝ ܡܩܪܘܝܐ، ܗܕܟ ܓܘ ܐܪܙܢܝ، ܚܕ ܓܘ ܕܒܝܢ، ܓܘ ܠܐܣܪ ܘܐܢܐ ܕܘܟܢ̈ܐ ܠܝܬ، ܐܣܘܪܝܓܘܠ، ܓܘ ܐܪܡܝܢܝܐ ܩܐ ܛܘܦܣܐ ܡܨܝ ܦܬܚܝ ܡܕܪܫܝܬܐ ܘܐܬܘܝ ܡܩܪܘܝܐ. ܐܝܓܗ ܐܢܝ ܡܢܝܗܝ، ܒܕܐܝܐ ܐܘܪܚܐ ܕܐܝܐ ܬܦܩܬܐ ܒܥܝܢ ܐܡܪܢ، ܩܕ ܐܢܝ ܡܢܝܗܝ ܕܠܐ ܝܕܥܝ ܕܐܟܝ ܒEnglish ܐܣܩܘܬܐ ܝܠܗ، ܫܘܚ ܗܡܙܡܝ ܡܢ ܗܓܝܢܐ ܐܬܘܪܝܐ، ܗܘܝ ܒܣܝܡܐ ܕܐܟܐ ܢܘܠܝܐ ܕܗܓܝܢܐ ܐܬܘܪܝܐ، ܩܕ ܡܕܒܪܢܘܬܘܟܘܢ ܝܩܝܪܬܐ، ܫܩܝܠܐ ܠܗܘܢ ܐܝܐ ܙܡܢܘܬܐ، ܐܝܐ ܫܐܠܢܘܬܐ، ܩܕ ܐܢܝ ܟܦܫܐ ܠܗܘܢ ܐܢܐ ܘܡܟܬܒܐ ܠܗܘܢ ܟܣܠܢ ܘܐܚܢܢ ܡܠܦܚ ܠܗܘܢ، ܕܠܐ ܗܩܐ ܚܘܪܝ، ܡܢ ܣܒܒ ܢܝܫܐ ܝܠܗ ܚܕ ܢܝܫܐ ܥܠܝܐ. ܐܝܬܠܢ ܐܝܩܪܐ، ܗܘܝܬܘܢ ܪܒܐ ܒܣܝܡܐ ܡܢ ܣܒܒ ܕܡܓܕ ܢܝܫܐ ܝܠܗ ܥܠܝܐ، ܕܡܓܕ ܐܝܬܠܗܘܢ ܚܘܒܐ، ܘܚܕ ܡܢ ܕܐܢܝ ܒܢܬ̈ܐ ܪܒܐ ܨܦܝܝ ܒܝܕܥܝܐ ܝܘܬ ܐܘܠܓܐ، ܒܪܬܐ ܕܙܡܪ̈ܢܝ، ܡܝܩܪܐ ܣܪܓܝ ܓܝܘܪܓܝܙܘܦ. ܐܝ ܝܠܗ ܝܠܘܦܬܐ ܕܝܝ، ܐܢܐ ܠܝܬ ܠܝ ܦܣܣܐ ܡܩܪܝܢ، ܐܢܐ ܠܐ ܝܘܢ ܪܒܝܬܐ، ܠܝܬ ܠܝ ܐܘ ܦܣܣܐ. ܘܩܕ ܪܒܝ ܣܡܝܪ ܡܕܟܘܪܝ ܗܘܐ، ܝܗܒܢ ܒܘܩܪܝ ܒܘܬ ܕܗܝ ܣܗܕܘܬܐ ܩܕ ܐܚܢܢ ܕܗܘܚ ܝܠܘܦ̈ܐ ܕܝܗ، ܡܘ ܒܝܗܒܬ ܠܢ، ܚܕ ܕܝܦܠܘܡ، ܚܕ ܡܢܕܝ ܒܬ ܗܘܝ ܠܢ ܩܕ ܐܚܢܢ ܥܒܝܪܚ ܐܗܐ course ܘܐܝܬܠܢ ܦܣܣܐ ܡܩܪܚ. ܡܢܕܝ ܩܕܡܝܐ، ܐܚܢܢ ܐܝܟ ܣܘܪ̈ܝܐ ܝܠܝܦܐ ܝܘܚ، ܕܝܘܟ، ܕܝܟ، ܝܠܗ ܕܝܘܟܘܢ. ܐܚܢܢ ܝܠܗ ܬܪܡܝܬܐ ܕܚܕܐ ܓܘܕܐ. ܐܢܐ ܚܕ ܡܢܝܗܝ ܝܘܢ، ܠܐ ܝܘܢ ܐܢܐ ܝܚܝܕܝܐ. ܐܝܓܗ ܐܝܐ ܬܪܡܝܬܐ ܐܚܢܢ ܡܢ ܕܗܘ ܝܘܡܐ ܕܫܘܪܝܐ ܠܢ ܬܚܡܢܢ ܩܕ ܠܐ ܐܚܟܝ ܐܚܢܢ ܗܕܝܐ ܝܗܒܚ ܣܗܕܘܬܐ، ܩܐ ܦܪܩܬܐ ܝܗܒܚ ܣܗܕܘܬܐ. ܐܝܢܐ ܐܚܢܢ ܠܐ ܒܥܝܚ ܬܡܐ ܟܠܚ. ܣܗܕܘܬܐ ܒܥܝܚ ܦܝܫܐ ܪܘܫܡܝܬܐ ܠܐ ܡܢܢ ܐܚܟܝ. ܪܘܫܡܝܬܐ ܘܩܘܒܠܬܐ ܒܝܬ ܨܘܒܐ ܡܕܪ̈ܫܝܬܐ. ܝܥܢܝ ܩܐ ܛܘܦܣܐ ܗܘ ܕܦܪܩ ܡܕܪܫܬܐ ܟܣܠܢ، ܩܠܐ ܡܕܪܫܬܐ ܟܣܠܢ، ܗܝ ܣܗܕܘܬܐ ܕܝܗܒܚ ܠܗ ܩܬܗ ܝܢ ܩܬܗ، ܒܥܝܚ ܗܘܝܐ ܪܫܡܐܝܬ ܩܘܒܠܬܐ، ܒEnglish ܐܡܪܝ ܠܗ accredited. ܐܝܐ ܕܦܪܛܝܣܐ، ܚܕܐ ܬܚܡܢܬܐ ܪܒܐ ܪܫܝܬܐ ܝܠܗ. ܐܚܢܢ ܗܪ ܡܢ ܫܪܝܬܐ، ܐܝܐ ܡܘܬܒܚ ܗܘܐ ܩܡ ܒܠܢ ܩܕ ܡܨܚ ܗܘ ܝܠܘܦܐ، ܗܝ ܝܠܘܦܬܐ ܕܒܐܬܝܐ ܝܢܐ ܒܩܪܝܐ ܝܢܐ ܟܣܠܢ، ܫܩܠܝ ܚܕܐ ܩܪܛܝܣܐ. ܗܕܝܐ ܐܚܢܢ ܚܕܐ ܩܪܛܝܣܐ، ܚܕܐ ܣܗܕܘܬܐ ܝܗܒܚ. ܐܝܢܐ ܐܚܢܢ ܒܥܝܚ ܡܢ ܝܘܡܐ ܩܕܡܝܐ ܢܝܫܢ ܗܘܝܐ ܝܠܗ ܩܕ ܗܝ ܣܗܕܘܬܐ ܕܝܗܒܚ ܠܗ، ܗܘܝܐ ܚܕܐ ܣܗܕܘܬܐ ܪܫܡܝܬܐ ܠܐ ܐܚܟܝ ܡܢܢ، ܐܝܢܐ ܪܫܡܝܬܐ ܩܘܒܠܬܐ ܒܫܘܝܘܬܐ ܕܐܬܪ̈ܘܬܐ ܘܒܝܬ ܨܘܒܐ ܘܡܕܪ̈ܫܝܬܐ ܬܒܝܠܝ̈ܐ. ܝܥܢܝ ܡܘܓܪ ܒܥܝܢ ܬܢܢ ܩܕ ܩܐ ܛܘܦܣܐ ܟܣܠܘܟܘܢ ܐܝܬܢ ܠܢܝܢܓܪܕ، ܗܕܝܐ ܐܡܪܐ ܝܬܘܢ ܣܢܬ ܦܝܬܪܣܒܘܪܓ. ܓܘ ܒܝܬ ܨܘܒܐ ܕܬܡܐ ܩܐ ܛܘܦܣܐ، ܐܢܬ ܐܬܝܐ ܒܩܪܝܐ ܒܬܪܘܩܐ ܣܗܕܘܬܐ ܒܫܩܠܘܟ، ܕܐܙܠ ܬܡܐ ܒܥܝܬ ܩܪܝܬ ܬܡܐ ܦܝܫܐ ܩܘܒܠܬܐ ܩܕ ܐܢܬ ܐܗܐ ܠܫܢܐ ܩܪܝܬܘܢ ܣܗܕܘܬܐ ܪܫܡܝܬܐ ܝܠܗ ܝܥܢܝ. ܐܚܢܢ ܗܕܝܐ ܠܬܡܐ ܝܘܚ ܦܠܚܐ، ܐܝܢܐ ܚܕ ܦܘܠܚܢܐ ܝܠܗ ܒܬ ܓܪܫ ܥܕܢܐ، ܒܥܝܐ ܠܗ ܙܘܙ̈ܐ، ܙܘܙ̈ܐ ܓܘܪ̈ܐ ܝܢܐ، ܐܝܢܐ ܐܚܢܢ ܕܐܟܝ ܬܘܢܝ ܠܝ ܩܬܘܟܘܢ ܩܕ ܐܚܢܢ ܐܗܐ ܓܘܕܐ ܕܝܢ ܡܢ ܕܐܢܝ ܕܩܪܛܝ ܒܢܝܬܐ ܘܨܠܝ ܓܘ ܦܘܠܚܢܐ ܝܠܗ. ܐܝܓܗ ܝܨܠܚ ܘܐܝܐ ܘܝܐܬܝܐ. ܡܢ ܕܐܝ ܠܐ ܝܘܚ ܬܚܡܘܢܐ، ܐܝܢܐ ܒܘܫ ܙܘܕܐ ܝܠܗ ܓܪܓ ܐܬܝ ܨܚܨܝ ܚܙܝ ܡܘܓܪ ܡܩܪܘܝܐ ܝܬܘܢ، ܡܪܗܛܐ ܕܡܩܪܝܬܘܢ ܡܘܓܪ ܝܠܗ curricula، منهج، ܘܐܢܐ ܡܢܕܝܢ̈ܐ ܟܠܗ ܗܕܝܐ ܦܠܚܐ ܝܘܚ ܠܕܐܝ. ܚܕ ܦܘܠܚܢܐ ܝܠܗ ܩܕ ܓܪܫ ܩܘܪܒܐ ܕܚܕܐ ܫܢܬܐ. ܠܐ ܝܠܗ ܐܝܐ، ܐܝܢܐ ܦܠܚܐ ܝܘܚ ܥܠܘܗ، ܘܐܝܡܢ ܕܬܪܩܚ ܠܗ، ܗܝ ܥܕܢܬܐ ܗܘ ܝܠܘܦܐ ܝܢ ܗܝ ܝܠܘܦܬܐ ܕܝܢܐ ܒܐܬܝܐ ܟܣܠܢ ܒܫܩܠܐ ܣܗܕܘܬܐ، ܝܥܢܝ ܡܨܝ ܐܙܠܝ ܠܡܘܕ ܒܝܬ ܨܘܒܐ ܡܩܪܘܝ ܩܕ ܡܚܙܝܐ ܩܬܝܗܝ ܘܦܝܫܐ ܩܘܒܠܬܐ ܩܕ ܐܢܐ ܕܘܢܐ ܩܪܝ. ܐܗܐ ܡܢܕܝ ܪܒܐ ܪܒܐ ܐܠܨܝܐ ܝܠܗ ܕܡܕܟܪ ܐܚܘܢܐ ܢܝܢܐ، ܩܐ ܛܘܦܣܐ ܠܐܟܐ ܟܣܠܢ ܓܘ ܡܠܟܘܬܐ ܕܣܘܝܕܢ، ܟܠ ܒܪܢܫܐ ܐܝܬ ܠܗ ܙܕܩܐ ܕܩܪܐ ܠܫܢܐ ܕܝܡܐ، ܠܫܢܐ ܕܓܢܗ. ܘܐܦ ܐܚܢܢ ܐܬܘܪ̈ܝܐ ܐܝܬܠܢ ܚܕ ܡܢܝܢܐ ܓܘܪܐ ܕܡܠܦܢ̈ܐ ܕܠܫܢܐ، ܕܝܢܐ ܡܠܘܦܐ ܠܫܢܐ ܐܬܘܪܝܐ ܓܘ ܡܕܪ̈ܫܝܬܐ ܪ̈ܘܫܡܝܐ ܕܐܬܪܐ. ܘܪܒܐ ܡܢ ܕܐܢܝ ܡܠܦܢ̈ܐ ܠܝܬܢ ܚܕܐ ܣܗܕܘܬܐ ܪܘܫܡܝܬܐ ܩܕ ܩܪܝܐ ܝܢܐ ܠܫܢܐ ܐܬܘܪܝܐ. ܡܢ ܗܕܟ ܚܕܐ ܣܗܕܘܬܐ ܒܚܘܫܒܝ ܪܒܐ ܪܒܐ ܐܠܨܝܬܐ ܝܠܗ. ܘܕܝܐ ܕܚܝܪܝ ܩܕ ܒܚܘܫܒܝ ܪܒܐ ܐܢܢܩܝܬܐ ܝܠܗ ܕܝܗܒܝܬܘܢ ܘܫܩܠܝܬܘܢ ܡܢ ܡܠܦܢ̈ܐ ܕܠܫܢܐ ܐܬܘܪܝܐ ܠܐܟܐ ܓܘ ܣܘܝܕܢ ܩܕ ܫܪܟܝ ܥܡܘܟܘܢ ܓܘ ܕܐܗܐ ܕܪܫܐ، ܕܐܢܝ ܕܪܫܐ. ܐܚܢܢ ܥܡܢ ܝܠܗ ܡܝܩܪܐ ܪܒܝ ܡܘܫܐ ܕܘܝܕ ܓܘ ܕܐܝܐ ܬܪܡܝܬܐ، ܘܗܘ ܝܠܗ ܚܕ ܡܢ ܕܐܢܝ ܡܠܦܢ̈ܐ ܩܕ ܢܝܚܐ ܢܝܚܐ system ܒܝܠܦܘܢ ܩܕ ܫܪܝ ܡܩܪܘܝܐ، ܛܠܒܢ ܪܒܐ ܦܚܠܬܐ ܩܕ ܫܡܗ ܠܐ ܦܝܫܠܗ ܡܘܕܟܪܐ. ܐܝܢܐ ܠܐܟܐ ܐܚܢܢ ܒܥܝܚ ܡܕܥܚ ܩܕ ܐܚܢܢ ܦܬܝܚܐ ܝܘܚ ܩܐ ܟܠܗ ܫܘܬܐܣ̈ܐ، ܩܐ ܟܠܗ ܥܕܬ̈ܐ، ܩܐ ܟܠܗ ܡܠܦܢ̈ܐ ܕܠܐܟܐ ܟܠܝܢܐ. ܐܝܢܐ ܡܢ ܣܒܒ ܐܚܢܢ ܒܥܝܚ ܩܕ ܣܗܕܘܝܬ̈ܢ ܦܝܫܝ ܩܘܒܠܐ ܪܘܫܡܐܝܬ ܒܕܘܟܢ̈ܐ ܐܚܪ̈ܢܐ، ܐܝܬܢ ܡܪܗܛܐ ܕܓܪܓ ܓܘܓܚ ܥܠܝܗܝ. ܗܠܒܬ. ܝܥܢܝ ܐܘ ܕܝܠܗ ܒܐܬܝܐ ܕܡܩܪܘܝܐ ܝܠܗ ܥܡܢ، ܕܐܢܐ ܡܪܗܛܐ ܓܪܓ ܓܘܓ. ܝܥܢܝ ܗܝ ܡܠܦܢܬܐ ܕܝܠܗ ܒܐܬܝܐ، ܡܢ ܣܒܒ ܐܢ ܠܐ ܓܘܓܝ ܠܕܐܢܐ ܡܪܗܛܐ، ܠܕܐܗܐ ܐܘܪܚܐ، ܠܕܐܗܐ system، ܚܪܬܐ ܬܡܐ ܬܠܘܩܘܟ ܠܐ ܝܗܒܐ ܠܢ ܐܘ ܦܣܣܐ ܩܕ ܣܗܕܘܬܢ ܗܘܝܐ ܪܘܫܡܝܬܐ. ܝܥܢܝ ܐܝܬܢ ܬܪܝ ܐܘܪ̈ܚܬܐ، ܚܙܝ ܬܡܐ ܐܝܐ ܕܪܘܫܡܝܘܬܐ ܚܕܐ ܝܠܗ accreditation ܩܐ ܡܕܪܫܬܐ ܒܓܢܗ. ܝܥܢܝ ܗܪܓܐ online ܡܨܝܐ ܬܢܝܐ ܓܘ website ܕܝܗ ܩܕ ܐܢܐ ܝܘܢ accredited. ܪܘܫܡܝܬܐ ܝܘܢ. ܐܝܐ ܒܓܢܗ ܚܕ process. ܐܘ process ܕܬܪܝ، ܝܥܢܝ ܗܕܝܐ ܐܚܢܢ ܐܝܟ ܗܪܓܐ ܦܝܫܠܢ ܪܘܫܡܐܝܬ accredited، ܠܐ ܝܠܗ ܡܥܢܝܘܗ ܩܐ ܣܗܕܘܝܬ̈ܐ ܕܝܗܒܚ ܠܗܘܢ ܝܢܐ accredited. ܐܝܓܗ ܗܕܝܐ ܗܘ ܣܗܡܐ ܕܬܪܝ ܒܬܪ ܕܐܝܐ، ܓܪܓ ܦܠܚ ܐܢܫܐ ܝܠܗ ܩܕ ܐܘܦ ܣܗܕܘܝܬ̈ܐ ܕܝܗܒܬ ܠܗܘܢ ܦܝܫܝ accredited. ܐܝܓܗ ܐܗܐ ܫܘܓܠܐ ܝܠܗ، ܦܘܠܚܢܐ ܝܠܗ، ܘܐܢܐ ܐܝܬ ܠܗܘܢ ܩܢܘܢ̈ܐ ܕܓܢܝܗܝ ܩܕ ܓܪܓ ܡܬܚ ܠܗ ܫܬܐܣܬܐ، ܘܗܘ ܕܐܬܐ ܓܪܓ، ܝܢ ܐܝ ܕܐܬܝܐ ܓܪܓ ܓܘܓܝ ܠܕܐܝܐ ܫܬܐܣܬܐ، ܒܝܕܥܝܐ ܝܘܬ. ܚܕ ܡܢܕܝ ܡܛܘܟܣܐ، ܚܕ ܡܢܕܝ ܪܘܫܡܝܐ ܝܥܢܝ. ܐܝܢܐ ܡܢ ܟܠ ܦܪܘܣ، ܐܚܢܢ ܦܠܚ، ܡܢ ܟܠ ܚܕ ܦܠܚܚ، ܐܢܝ ܕܒܥܝ ܕܐܬܝ، ܡܠܦܚ ܠܗܘܢ ܠܕܐܗܐ system، ܚܪܬܐ ܓܘܓܝ ܠܕܐܗܐ system، ܩܕ ܪܘܫܡܐܝܬ ܦܐܫ ܩܘܒܠܐ، ܪܒܐ ܒܬ ܚܕܚ، ܡܢ ܣܒܒ ܐܚܢܢ ܟܣܠܢ ܠܝܬܢ ܗܕܟܐ ܝܠܗ ܘܗܕܟܐ ܓܪܓ ܗܘܝܐ. ܐܚܢܢ ܐܝܬܢ ܣܢܝܩܘܬܐ ܕܐܝܐ ܐܘܡܬܐ ܡܘܕܝ ܝܠܗ، ܗܝ ܣܢܝܩܘܬܐ ܓܪܓ ܡܠܚ ܠܗ، ܘܐܝ ܒܘܫ ܠܥܠ ܝܠܗ ܡܢ ܗܕܟܐ ܝܠܗ ܘܗܕܟܐ ܓܪܓ ܗܘܝܐ. ܒܝܕܥܝܐ ܝܘܬ. ܗܝܓܗ ܪܒܐ ܐܢܢܩܝܬܐ ܝܠܗ ܒܕܐܝܐ ܐܘܪܚܐ ܕܐܝܐ ܬܦܩܬܐ، ܒܥܝܢ ܡܕܥܢ ܩܕ ܐܚܢܢ ܗܕܝܐ ܗܓܬ ܒܩܛܥܐ ܝܘܚ، ܕܘ ܐܡܪܐ ܝܠܗ ܐܢܐ ܒܥܝܢ ܝܠܦܢ ܠܫܢܝ ܐܝܢܐ ܡܕܪܫܬܐ ܠܝܬ ܩܘܪܒܝ، ܐܢܐ ܒܥܝܢ ܝܠܦܢ ܠܫܢܝ ܐܝܢܐ ܥܕܢܐ ܠܝܬ. ܒܥܝܢ ܝܠܦܢ. ܗܕܝܐ ܐܢܬ ܝܬܝܒܐ ܓܘ ܐܘܬܚ ܐܪܚܘܟ، ܝܬܝܒܐ ܠmobile ܕܝܘܟ، ܐܢܬ ܡܨܬ ܝܠܦܬ ܠܗ ܠܫܢܘܟ. ܕܐܟܝ ܡܘܝܘ ܠܫܢܘܟ ܡܘܬܒ ܩܐܠܘܟ ܓܘ mobile، ܕܝܚ ܡܘܬܒ ܩܐܠܘܟ ܓܘ computer، ܕܝܚ ܡܘܬܒ ܩܐܠܘܟ ܓܘ tablet. ܝܥܢܝ ܠܝܬ ܗܓܬ ܕܠܐ ܡܨܢ ܝܠܦܢ. ܠܝܬ ܠܝ ܐܘܪ̈ܚܬܐ ܕܝܠܦܢ. ܘܩܐ ܛܘܦܣܐ ܩܕ ܡܟܬܒ ܠܘܟ ܫܡܘܟ، ܕܪܣܐ ܚܘܫ ܐܡܪܚ ܝܘܡܐ ܕܚܕܒܫܒܐ ܝܠܗ. ܐܢܬ ܗܘ ܚܕܒܫܒܐ ܐܝܬ ܗܘܐ ܠܘܟ ܡܕܐ، ܚܫ ܬܢܚ ܐܢܬ ܒܪܬ ܐܚܘܢܟ ܡܕܐ ܕܝܗ ܡܝܩܪܬܐ ܓܢܐ. ܗܝܓܗ ܠܐ ܡܨܝܬ ܗܘ ܚܕܒܫܒܐ ܠܕܪܣܐ ܐܬܝܐ. ܐܢܬ ܒܬܪ ܡܕܐ ܝܘܡܐ ܕܬܪܘܫܒܐ، ܐܬܝܬ ܚܙܬ ܘܠܐ ܟܠܗ ܡܣܘܓܠܬܐ recorded، ܗܘ ܕܪܣܐ ܟܠܗ ܡܨܝܬ ܡܢܕܪܫ ܐܬܘܬ ܚܙܬ. ܩܕ ܠܐ ܦܝܫܬ ܠܒܪܝܐ. ܝܥܢܝ، ܚܒܪ̈ܘܬܟ ܓܘ ܡܕܪܫܬܐ، ܐܢܝ ܕܐܙܠܝ ܠܩܕܡܐ ܐܢܬ ܦܝܫܬ ܚܛܪ ܨܠܐ. ܠܐ. ܗܘ ܕܪܣܐ ܐܢܬ ܝܠܗ recorded، ܡܨܝܬ ܕܥܪܬ ܥܠܗ، ܘܗܘ recorded ܕܐ ܡܨܝܬ ܡܨܠܝܬ ܠܗ، ܚܡܝܬ ܠܗ ܓܘ computer ܕܝܟ ܩܐ ܒܬܪ ܐܫܬܐ ܝܪ̈ܚܐ ܕܥܪܬ ܥܠܗ. ܚܕ ܒܘܩܪܐ ܠܐܟܐ ܩܐ ܕܐܢܝ ܕܡܚܒܝ ܘܕܠܐ ܝܕܥܝ ܪܒܐ، ܠܝܬܢ ܪܒܐ ܡܕܥܢܘܬܐ ܒܕܐܢܝ ܕܪܫܐ. ܟܡܐ ܓܗ̈ܐ، ܟܡܐ ܬܦܩܝܬ̈ܐ ܓܘ ܫܒܘܥܐ، ܘܟܠ ܓܗܐ ܟܡܐ ܫܥܬ̈ܐ ܝܠܗ، ܟܡܐ ܥܕܢܐ ܝܪܝܟܬܐ ܟܠ ܕܪܫܐ؟ ܫܪܘܝܐ ܝܘܚ ܚܘܫ ܐܡܪܚ blocks، block ܩܕܡܝܐ ܝܠܗ ܐܪܒܥܐ ܫܒ̈ܬܐ. ܠܐ ܝܠܗ ܡܥܢܝܐ ܩܕ ܡܠܦܬܐ ܕܣܘܪܬ ܦܪܩܐ ܓܘ ܐܪܒܥܐ ܫܒ̈ܬܐ. ܐܝܢܐ ܟܠ ܐܪܒܥܐ ܫܒ̈ܬܐ ܫܪܝܐ، ܝܥܢܝ ܐܪܒܥܐ ܫܒ̈ܬܐ ܦܪܩܬ ܠܗ ܒܐܙܠܬ ܠܕܐܢܝ ܐܪܒܥܐ ܫܒ̈ܬܐ ܐܚܪ̈ܢܐ ܘܗܕܟܐ. ܗܝܓܗ ܐܗܐ ܫܪܝܬܐ ܩܕܡܝܬܐ، ܫܘܪܐ ܠܗ ܐܝܐ ܫܒܬܐ ܕܗܘܝ ܫܒܬܐ ܕܬܠܬܐ، ܘܡܢܗ ܡܢܗ، ܓܘ ܦܪܩܬܐ ܕܐܝܐ ܫܒܬܐ ܕܬܠܬܐ ܡܟܬܒܚ ܚܕ block ܚܕܬܐ ܩܕ ܫܪܝܢܐ ܚܕܬܐ. ܗܕܟܐ ܒܬ ܗܘܝܐ، ܒܝܕܥܝܐ ܝܘܬ. ܘܟܠ ܕܪܣܐ، ܩܐ ܛܘܦܣܐ ܐܢ ܒܥܝܬ ܝܠܦܬ ܣܘܪܬ، ܠܐ ܓܘܫܡܐ، ܓܘ ܫܒܬܐ ܚܕܐ ܓܗܐ، ܗܪ ܓܗܐ ܝܠܗ ܚܕܐ ܣܥܬ، ܒܬܪ ܚܕܐ ܫܥܬܐ ܐܝܬܢ ܒܘܩܪ̈ܐ، ܒܩܪܬ ܓܘܘܒܬ ܥܒܕܬ. ܝܥܢܝ ܡܛܝܐ ܝܠܗ ܒܝܠ ܫܥܬܐ ܘܫܥܬܐ ܘܦܠܓܐ، ܣܥܬ، ܣܥܬ ܘܦܠܓܐ. ܝܥܢܝ ܓܘ ܕܐܢܝ ܕܪܫܐ، ܐܝܬ ܘܠܬܐ ܘܫܩܠܬܐ ܒܝܠ ܝܠܘܦܐ ܘܡܠܦܢܐ؟ ܐܝܬܢ، ܐܝܬܢ. ܡܨܐ ܕܝܠܘܦܐ، ܡܨܐ ܡܪܡ ܐܝܕܗ. ܐܢܐ ܦܠܛܐ ܟܣܠܝ، ܡܝܩܪܐ ܣܡܝܪ، ܐܢ ܝܘܬ ܐܢܬ ܝܠܘܦܐ، ܡܪܡܘܬ ܐܝܕܘܟ ܐܝܬ ܠܘܟ ܚܕ ܒܘܩܪܐ. ܡܨܢ ܝܗܒܢ ܟܡܝܪܐ ܩܬܘܟ، ܐܘܦ ܐܢܬ ܦܠܛܬ ܟܡܝܪܐ. ܡܨܢ ܝܗܒܢ microphone ܩܬܘܟ، ܐܢܬ ܐܚܟܝ ܒܚܠܐ ܒܩܪܬ. ܡܨܢ ܠܘܚܐ ܝܗܒܢ ܩܬܘܟ، ܫܪܬ ܐܢܬ ܬܗܘܐ ܠܘܚܐ ܘܒܥܝܬ. ܐܝܢܐ ܝܗܒܚ ܚܕܟܡܐ ܥܕܢܐ ܒܘܫ ܙܘܕܐ ܒܬܪ ܕܪܣܐ، ܒܬܪ ܚܕܐ ܣܥܬ. ܣܒܒ ܒܠܟܐ ܕܐܝܬܠܗܘܢ ܒܘܩܪ̈ܐ ܚܕܟܡܐ ܒܘܫ ܝܪ̈ܝܟܐ. ܓܘܘܒܚ ܠܗܘܢ. ܗܝܓܗ ܚܕܐ ܓܗܐ ܓܘ ܫܒܬܐ، ܩܐ ܚܕ ܣܥܬ، ܚܕ ܣܥܬ ܘܪܘܒܥܐ، ܚܕ ܣܥܬ ܘܦܠܓܐ ܗܕܟܐ ܥܒܪܐ ܝܠܗ. ܘܟܠ ܐܪܒܥܐ ܫܒ̈ܬܐ. ܝܥܢܝ ܐܢܐ ܐܪܒܥܐ ܫܒ̈ܬܐ ܫܘܪܐ ܠܢ، ܝܠܘܦ̈ܐ ܝܢܐ، ܐܢܐ، ܐܝܐ ܫܒܬܐ ܕܬܠܬܐ ܝܠܗ ܕܒܬܪ ܡܢܗ، ܐܘܐ block ܩܕܡܝܐ ܦܪܩܐ ܠܗ ܒܐܙܠܝ block ܬܪܝ، ܗܝܓܗ ܐܚܢܢ ܡܫܪܚ ܗܪ ܐܘܐ block ܩܕܡܝܐ ܩܐ ܝܠܘܦ̈ܐ ܐܚܪ̈ܢܐ ܕܒܥܝ. ܗܝܓܗ ܓܪܓ ܫܪܝ ܡܟܬܘܒܐ ܫܡܢ̈ܐ ܘܩܕ ܫܪܚ ܡܩܪܘܝܐ ܐܘܦ ܐܢܝ. ܡܢܕܝ ܪܒܐ ܐܢܢܩܝܐ ܝܠܗ، ܡܝܩܪܐ ܚܓܢܐ، ܡܝܩܪܐ ܣܡܝܪ. ܗܠ ܗܕܝܐ ܡܨܢ ܬܢܢ ܢܘܟܪ̈ܝܐ ܒܘܫ ܙܘܕܐ ܝܢܐ ܡܢ ܐܬܘܪ̈ܝܐ ܒܩܪܝܐ ܠܫܢܢ ܟܣܠܢ. ܪܒܐ ܡܦܫܡܢܬܐ ܝܠܗ. ܐܚܢܢ ܐܝܐ ܥܒܝܕܐ ܝܘܚ ܩܐ ܒܢܝ̈ ܐܘܡܬܢ، ܐܝܢܐ ܠܐ ܝܕܥܢ، ܚܙܝ ܗܘܐ ܠܘܟܘܢ ܫܡܢ̈ܐ ܗܕܝܐ. ܩܡ ܡܚܙܢ ܠܘܟܘܢ system ܕܐܟܝ ܝܗܘܐ ܩܕܡ ܥܕܢܐ ܬܚܪܝܬܘܢ. ܫܡܢ̈ܐ ܚܙܝ ܠܘܟܘܢ، ܚܕܟܡܐ ܡܢܝܗܝ ܕܟܝܢܝ̈ܐ ܝܢܐ. ܝܥܢܝ، ܟܝܢܝܐ ܕܘܠܗ ܒܚܙܝܐ ܚܘܒܐ ܕܐܗܐ ܠܫܢܐ. ܐܝܐ ܠܐ ܝܕܥܢ، ܝܥܢܝ، ܒܠܟܐ ܕܐܢܐ ܥܠܝܡ̈ܢ ܥܠܝܡܬ̈ܢ ܓܪܓ ܗܠܐ ܡܫܟܚ ܐܘܪ̈ܚܬܐ ܩܕ ܡܛܚ ܠܗܘܢ، ܠܐ ܝܕܥܢ ܕܐܟܝ ܝܠܗ، ܐܝܢܐ ܣܢܝܩܬܐ ܝܠܗ ܕܐܚܬܘܢ ܗܝܪܝܬܘܢ ܒܦܪܣܬܐ ܕܐܗܐ ܚܒܪܐ، ܦܪܣ ܐܗܐ ܚܒܪܐ ܢܝܚܐ ܢܝܚܐ، ܐܢܝ ܒܬ ܐܬܝ، ܐܝܢܐ ܒܚܕܝܐ ܝܘܚ ܕܐܝܬܢ ܢܘܟܪ̈ܝܐ ܕܒܝܠܦܐ ܠܫܢܐ. ܒܣ ܡܬܗܘܝܢܬܐ ܝܠܗ ܩܕ ܪܒܐ ܠܐ ܝܠܗ ܡܛܝܬܐ ܡܕܥܢܘܬܐ ܐܠܝܗܝ. ܘܡܓܕ ܡܕܟܪܘܟܘܢ ܐܚܢܝ ܚܕ ܡܢ ܢܝܫܢ ܝܠܗ ܠܐܟܐ، ܐܬܦܩܬܐ ܡܢܘܟܘܢ ܩܐ ܦܪܣܬܐ ܕܐܗܐ ܡܕܥܢܘܬܐ ܩܕ ܐܝܬ ܐܘܪܚܐ ܕܝܠܦܬܐ ܕܠܫܢܐ ܕܪܝܐ ܝܢ ܠܫܢܐ ܕܓܘܫܡܐ. ܝܐ، ܐܚܢܢ ܐܘܢ ܝܠܗ ܢܝܫܢ ܘܟܡܐ ܕܗܝܪܝܬܘܢ ܐܚܬܘܢ ܡܚܕܝܘܟܘܢ، ܦܪܣ ܚܙܘܐ ܘܠܝܬܐ ܝܠܗ. ܘܐܢ ܠܐ ܥܒܕܝ ܠܗ ܘܦܪܣܝ ܠܗܘܢ ܐܗܐ ܚܒܪܐ ܠܐ ܒܘܫ ܒܕܝܐ. ܒܟܠ ܡܢܕܝ ܐܝܬ ܠܗ ܐܣܘܪܐ ܒܘܬ ܠܫܢܐ ܘܒܘܬ ܡܪܕܘܬܐ. ܐܢ ܐܚܢܢ ܩܝܡܚ ܒܝܗ ܝܢ ܐܚܪ̈ܢܐ ܩܝܡܝ ܒܝܗ، ܘܠܝܬܐ ܝܠܗ. ܘܐܢ ܠܐ ܥܒܕܝ ܠܗ advertising ܘܠܐ ܦܪܣܝ ܠܗ ܚܒܪܐ، ܠܐ ܝܢܐ ܩܝܡܐ ܒܘܠܝܬܐ ܐܝܟ ܦܪܣ ܚܙܘܐ، ܘܠܐ ܐܝܟ ܘܠܝܬܐ ܐܝܟ ܐܘܡܬܢܝܐ، ܘܠܐ ܐܝܟ ܘܠܝܬܐ ܐܝܟ ܚܕ ܦܪܣ ܚܙܘܐ ܫܪܝܐ ܠܐ ܐܣܝܪܐ ܒܕܘܟܢ̈ܐ ܐܚܪ̈ܢܐ. ܐܝܐ ܐܓܪܬܐ ܒܥܝܢ ܡܡܛܢ ܠܗ ܒܐܘܪܚܘܟܘܢ ܒܫܪܪܐ. ܣܒܒ ܠܫܢܐ ܝܠܗ ܕܟܠܢ، ܠܐ ܝܠܗ ܟܬܝܒܐ ܒܫܡܝ ܘܒܫܡܐ ܕܒܒܝ، ܝܠܗ ܕܟܠܢ، ܘܠܫܢܢ ܝܠܗ ܪܘܫܡܐܝܬ ܐܘܡܘܬ̈ܐ ܡܚܝܕܬ̈ܐ، United Nations، ܦܝܫܐ ܚܘܫܒܢܐ ܐܝܟ ܚܕ ܠܫܢܐ ܡܫܟܙܡܐ، endangered، مهدد بالانقراض. ܐܢܐ ܦܪܣ ܚܙܘܢ، ܦܪܣ ܩܠܢ، ܐܢ ܠܐ ܥܒܕܝ support ܩܐ ܗܕܟܐ ܬܪ̈ܡܝܬܐ، ܠܫܢܝܗܝ ܒܬܠܩܐ ܝܠܗ، ܘܐܢ ܠܫܢܝܗܝ ܒܬܠܩܐ ܝܠܗ، ܐܢܝ ܒܕܐܝܐ ܫܘܝܘܬܐ، ܥܡ ܐܝܩܪܝ ܩܐ ܪܒܐ ܡܢܝܗܝ، ܚܕܟܡܐ ܡܢܝܗܝ ܫܘܝܘܬܐ ܪܒܐ ܟܦܬܐ ܝܠܗ ܦܪܣ ܚܙܘܐ. ܒܕܐܝܐ ܫܘܝܘܬܐ ܠܫܢܐ ܐܢܓܠܣܢܝܐ ܠܚܡܐ ܠܐ ܥܒܕ. ܠܚܡܐ ܒܕܐܘܐ ܠܫܢܐ. ܓܪܓ ܗܝܪܝ ܘܠܝܬܐ ܝܠܗ ܩܕ ܚܡܝ ܠܗ ܘܢܛܪܝ ܠܗ ܐܗܐ ܠܫܢܐ. ܐܢ ܠܫܢܢ ܬܠܝܩ ܠܗ ܐܚܢܢ ܒܬܠܩܐ ܝܘܚ. ܐܝܐ ܝܠܗ ܬܪܡܝܬܐ، ܘܐܢ ܗܘܝ ܠܘܟܘܢ ܒܘܩܪ̈ܐ ܐܚܪ̈ܢܐ، ܒܥܝܢ ܕܐܝܐ ܐܘܪܚܘܟܘܢ ܕܐܡܪܚ ܩܐ ܦܪ̈ܓܢܘܟܘܢ، ܡܘܕܝ ܒܘܩܪܐ ܕܗܘܝ ܠܘܟܘܢ، ܟܬܘܒܘܢ ܩܐ ܗܓܝܢܐ ܐܬܘܪܝܐ. admin@hirgi.online. ܐܢ ܒܝܕܥܝܐ ܝܬܘܢ English، ܣܘܪܝܬ، ܗܕܟܐ، ܐܢ ܠܐ، ܐܝܬܠܢ ܩܝܘܡܐ ܓܘ ܪܘܣܝܐ، ܩܕ ܝܠܗ ܗܓܝܢܐ ܐܬܘܪܝܐ، ܡܨܝܬܘܢ ܟܬܒܝܬܘܢ ܩܬܝܗܝ، ܐܢܝ ܒܬ ܗܝܪܝ ܠܘܟܘܢ ܒܘܩܪܘܟܘܢ، ܐܢ ܒܘܩܪܐ ܠܐ ܐܢܝ ܡܨܝ ܗܝܪܝ ܠܘܟܘܢ، ܒܬ ܕܥܪܝ ܐܠܢ، ܐܚܢܢ ܒܬ ܡܛܚ ܠܗܘܢ. ܝܥܢܝ، ܒܝܠܢ ܘܒܝܠ ܗܓܝܢܐ ܐܬܘܪܝܐ، ܐܢ ܩܛܪܐ ܕܐܝܬܠܘܟܘܢ ܟܠܗ ܒܫܪܚ ܠܗܘܢ ܘܒܬ ܢܦܠܝܬܘܢ ܠܐܘܪܚܐ ܘܝܠܦܝܬܘܢ ܠܫܢܘܟܘܢ، ܘܚܕܟܡܐ ܡܢܘܟܘܢ ܦܠܛܝ ܟܬܒ̈ܐ، ܚܝܠܐ ܕܐܠܗܐ، ܚܕܟܡܐ ܡܢܘܟܘܢ ܦܠܛܝ ܡܠܦܢ̈ܐ، ܘܢܝܚܐ ܢܝܚܐ ܡܩܘܝܚ ܠܗ ܐܗܐ ܠܫܢܢ ܕܝܠܗ ܘܠܝܬܐ ܕܟܠ ܚܕ ܡܢܢ. ܐܚܘܢܐ ܢܝܢܐ، ܡܕܟܪ ܗܘܐ ܠܘܟ ܡܢ ܩܕܡ ܥܕܢܐ ܩܕ ܫܪܟܬܐ ܓܘ ܕܐܢܝ ܕܪ̈ܫܐ ܝܠܗ ܚܕ ܛܝܡܐ ܪܒܐ ܒܨܘܪܐ، ܗܠܒܬ ܩܐ ܚܝܢ̈ܐ ܓܘ ܝܘܪܘܦ ܡܨܚ ܕܐܡܪܚ. ܡܨܬ ܕܐܡܪܬ ܠܢ ܟܡܐ ܝܠܗ ܐܗܐ ܛܝܡܐ ܩܐ ܡܕܥܢܘܬܐ؟ ܣܡܝܪ ܐܚܘܢ، ܐܕܝܘܡ ܓܘ ܠܢܕܢ ܝܘܢ ܗܘܐ، ܐܝܬ ܗܘܐ ܠܝ ܚܕܟܡܐ ܫܘܠܐ، ܙܒܢܝ ܚܕ ܙܡܘܪܐ ܕفلافل، ܠܦܐ ܕفلافل. ܝܗܘܐ 7 ܦܘܢܕ̈ܐ ܘܦܠܓܐ ܡܘܪ، ܝܥܢܝ 10 ܕܘܠܪ̈ܐ. ܐܚܢܢ ܟܠ ܕܪܣܐ ܫܩܠܚ 10 ܕܘܠܪ̈ܐ. ܝܥܢܝ ܩܐ ܟܠ ܬܦܩܬܐ، ܟܠ ܕܪܫܐ ܝܠܗ 10 ܕܘܠܪ̈ܐ. ܚܕ ساندويتش. ܐܘܐ ܕܐܟܝ ܕܐܡܪܢ ܩܬܘܟܘܢ، ܝܥܢܝ ܠܐ ܝܠܗ، it's non profit organization، ܝܥܢܝ ܠܐ ܝܠܗ ܩܬܢ ܒܪܚܫܐ، ܒܪܚܫܐ ܝܠܗ ܩܐ ܬܪܡܝܬܐ ܐܚܪܢܐ ܕܥܒܕ. ܚܕ ܛܝܡܐ ܪܒܐ ܪܡܙܢܝܐ ܝܠܗ، ܘܒܪܫ ܕܐܝܐ ܕܐܡܪܚ، ܣܒܒ ܢܝܫܢܩܐ ܕܩܢܝܬܐ ܕܙܘܙ̈ܐ، ܐܝܢܝ ܕܚܕܐ ܗܠܘܦܐ ܩܐ ܛܘܦܣܐ، ܠܐ ܡܨܐ ܩܪܐ، ܐܝܬܠܗ ܩܛܪܐ، ܐܝܬ ܕܝܢܐ ܕܒܝܬ ܨܘܒܐ ܒܪܝܫܗ، ܐܝܬܢ ܡܐܟܐ ܡܢܕܝܢ̈ܐ، ܡܐܟܐ ܡܢܕܝܢ̈ܐ، ܟܬܒ ܩܬܢ ܦܫܩ ܠܗ ܐܚܘܠܗ. ܐܚܢܢ ܢܝܫܢ ܠܐ ܝܠܗ ܛܠܒ، ܢܝܫܢ ܝܠܗ ܡܩܪܝܬܐ ܘܡܠܦܬܐ ܠܫܢܐ، ܘܐܗܐ ܛܝܡܐ ܠܐ ܝܕܥܢ ܟܣܠܘܟܘܢ ܕܐܟܝ ܝܠܗ ܓܘ ܣܘܝܕܢ؟ ܗܝܟ ܡܢܕܝ ܠܐ ܝܢܐ، 10 ܕܘܠܪ̈ܐ ܡܩܕܡ ܪܘܚ ܐܦܠܚܐ ܚܕ ܗܘܐ wrap ܝܢ sandwich ܕفلافل ܐܦ ܗܘܐ ܒܕܩܪ 10 ܕܘܠܪ̈ܐ. ܝܥܢܝ ܚܕ ܛܝܡܐ ܪܒܐ ܪܒܐ ܒܨܘܪܐ ܝܠܗ. ܒܣ ܚܕ ܡܢܕܝ ܪܒܐ ܫܦܝܪܐ ܝܠܗ ܩܕ ܒܥܒܕܘܬܘܢ ܡܓܢ ܩܐ ܐܬܪ̈ܘܬܐ ܕܠܐ ܡܨܝ ܕܝܠܗ ܐܗܐ ܛܝܡܐ ܪܒܐ ܩܐܠܝܗܝ، ܡܘܕܟܪܘܟܘܢ ܪܘܣܝܐ، ܐܪܡܢܝܐ، ܓܘܪܓܝܐ، ܘ ܐܘܦ ܓܘ ܕܐܢܝ ܣܗܡܐ ܕܡܥܪܒܐ، ܚܘܫ ܐܡܪܚ، ܐܘܦ ܓܘ ܐܡܪܝܟܐ، ܓܘ ܐܘܣܬܪܠܝܐ، ܓܘ ܣܘܝܕܢ، ܐܢ ܐܝܬܠܗ ܩܛܪܐ ܗܘ ܝܠܘܦܐ. ܝܥܢܝ ܩܐ ܛܘܦܣܐ ܬܙܐ ܡܛܐ ܠܗ ܡܢ ܚܒܘܪ، ܗܠܐ ܒܒܗ ܘܝܡܗ ܓܘ ܚܒܘܪ ܝܢܐ، ܟܡܐ ܙܘܙ̈ܐ ܦܠܚܐ ܫܕܘܪܐ ܝܠܗ ܬܡܐ ܩܕ ܗܝܪܘܢ ܐܒܗ̈ܗ. ܝܥܢܝ ܐܝܐ ܚܛܝܬܐ ܡܢ ܐܠܗܐ ܝܠܗ ܫܚܠܦܘܟ ܐܢܐ 10 ܕܘܠܪ̈ܐ. ܗܐ، ܒܣ ܡܢܕܪܫ ܣܢܝܩܬܐ ܝܠܗ ܠܗܝܪܬܐ ܩܐ ܛܘܦܣܐ. ܐܢ ܐܢܐ ܐܝܬܠܝ ܚܘܒܐ ܩܐ ܠܫܢܝ، ܒܣ ܠܝܬܠܝ ܗܘ ܡܘܚܐ ܕܝܠܦܢ ܠܫܢܝ، ܘܠܝܬ ܒܝ ܚܝܪܐ ܡܐܟ ܕܐܡܪܚ. ܒܣ ܐܢ ܐܢܐ ܡܢ ܓܒ ܐܢܐ ܩܪܢ، ܐܢܐ ܒܝܗܒܢ ܙܘܙ̈ܐ، ܐܢ ܐܢܐ ܒܥܝܢ ܕܝܗܒܢ ܙܘܙ̈ܐ ܩܐ ܚܕ ܐܚܪܢܐ ܕܩܪܐ، ܕܐܟܝ ܒܬ ܥܒܕܚ ܗܕܟܐ؟ ܡܨܚ ܐܝܬ ܐܘܪܚܐ؟ ܪܒܐ ܣܘܕܢܬܐ. ܐܚܢܢ ܩܐ ܐܢ ܙܒܢܐ ܐܘܪܚܐ ܪܒܐ ܓܪܒܝ. ܐܚܢܢ ܕܐܘܐ ܥܐܕܐ ܩܐ Christmas ܒܥܝܚ ܥܒܕܚ gift card. ܦܬܩܐ ܕܕܘܫܢܐ. ܝܥܢܝ، ܩܐ ܛܘܦܣܐ ܡܝܩܪܐ ܣܡܝܪ ܐܝܬܠܗ ܚܕ ܢܘܓܐ ܕܡܡܘܢܐ ܬܡܐ، ܒܝܕܥܝܐ ܝܠܗ ܐܘܐ ܒܥܐ ܝܠܦ ܠܗ ܠܫܢܐ، ܒܙܒܢܐ gift card ܩܬܗ ܕܫܢܐ، ܒܬ ܐܙܠ ܒܝܗܒܠܗ ܩܬܗ، ܒܬ ܐܡܪ ܐܝܐ ܩܬ ܐܢܐ ܙܒܝܢܐ ܠܝ ܩܕ ܐܙܠܬ ܝܠܦܬ ܣܘܪܬ، ܐܗܐ ܕܫܢܐ ܕܥܐܕܐ ܩܬܘܟ ܐܗܐ ܝܠܗ. ܪܒܐ ܪܒܐ ܫܦܝܪܐ ܡܢܕܝ. ܗܕܟ ܥܒܕܘܚ ܩܕ ܡܨܝ ܐܢܫ̈ܐ ܡܚܕܝܘܟ ܩܐ ܛܘܦܣܐ ܙܒܢܝ ܩܐ ܒܢܘܢ̈ܐ، ܝܢ ܐܢܫ̈ܐ ܕܐܡܪܘܟ ܩܐ ܛܘܦܣܐ ܠܝܬ ܠܗܘܢ ܡܘܚܐ ܕܝܠܦܬܐ ܕܠܫܢܐ ܠܐ ܒܥܝ، ܐܝܢܐ ܒܝܕܥܝܐ ܝܢܐ ܐܢܫ̈ܐ ܐܚܪ̈ܢܐ ܒܥܝ. ܠܐ ܒܥܝ ܒܣ ܐܝܬܢ ܚܘܒܐ ܩܐ ܠܫܢܐ. ܣܒܒ ܠܫܢܐ، ܚܡܝܬܐ ܕܠܫܢܐ ܠܐ ܝܠܗ ܟܠܝܬܐ ܒܣ ܐܠܝ ܘܠܒܢܘܢܝ ܘܒܝܬܘܬܝ، ܟܠܝܬܐ ܝܠܗ ܠܟܠܗ ܐܘܡܬܐ ܐܬܘܪܝܬܐ. ܩܐ ܡܢ ܗܕܟ ܐܢ ܐܢܐ ܠܐ ܡܨܢ ܣܢܕܢ ܐܢܫ̈ܐ ܐܚܪ̈ܢܐ ܩܕ ܠܫܢܐ ܐܙܠ ܠܩܕܡܐ. ܗܕܟ gift cards، ܐܝܢܐ ܠܐ ܝܕܥܢ ܗܕܝܐ ܠܐܟܐ ܓܘ supermarket ܕܘܢܐ ܫܘܪܝܐ ܡܢ ܗܕܝܐ ܥܒܕܐ ܫܦܪܣܐ advertising ܩܐ ܥܐܕܐ، ܩܐ ܥܐܕܐ ܙܥܘܪܐ، ܗܐ. ܝܐ ܠܐ ܝܕܥܢ ܐܚܢܢ ܓܠܕܐ ܝܠܗ ܕܪܝ ܝܠܗ، ܐܢܐ ܚܙܝܐ ܪܒܐ ܓܠܕܐ. ܚܕܟܐ ܓܠܕܐ ܝܠܗ، ܗܐ، ܗܐ. ܐܚܪܢܐ ܒܣܝܛܐ. ܝܥܢܝ ܗܠܒܬ ܕܐܘܐ ܝܪܚܐ ܕܐܬܐ ܝܢ ܦܪܚ. ܣܦܪܚ ܠܝܪܚܐ ܕܝܠܗ ܒܐܬܝܐ، ܗܐ. ܝܐ ܩܕ ܗܘܝܐ ܐܘ ܕܒܥܐ ܙܒܢ gift card، ܦܬܩܐ ܕܕܘܫܢܐ، ܝܗܒܠ ܠܗܘܢ، ܩܐ ܛܘܦܣܐ ܕܐܟܝ ܕܐܡܪܝ ܐܢܬ ܐܝܬܠܘܟ ܗܝ ܥܕܬ ܕܝܕܥܢ ܓܢܘܟ، ܗܡ ܡܚܒܬ ܩܪܬ ܟܬܒܬ ܐܝܬܠܘܟ ܗܝ ܠܫܢܐ، ܐܝܢܐ ܟܬܒ̈ܐ ܩܐ ܛܘܦܣܐ ܝܕܥܢ ܙܒܢܐ ܕܝܗܒܬ ܠܗܘܢ ܕܫܢ̈ܐ ܩܐ ܐܢܫ̈ܐ، ܣܒܒ ܐܝܬܠܘܟ ܚܘܒܐ ܠܫܢܐ. ܐܘܦ ܩܐ ܡܕܪܫܬܐ ܕܦܚܠܬܐ، ܐܘܦ ܩܐ ܡܕܪܫܬܐ ܕܟܪܣܢܕܪ، ܐܘܦ ܩܐ ܒܝܬ ܐܪܟܐ ܕܟܪܣܢܕܪ. ܪܒܐ ܪܒܐ ܕܫܢ̈ܐ ܐܬܝܐ ܝܢܐ ܡܢ ܡܝܩܪܐ ܣܡܝܪ ܚܘܫܒ. ܒܣܝܡܐ، ܒܣܝܡܐ. ܐܝܐ ܚܕܐ ܘܠܝܬܐ ܝܠܗ، ܠܐ ܝܠܗ، ܠܐ ܡܢ ܐܝܐ ܘܠܝܬܐ ܝܠܗ. ܐܢܫ̈ܐ ܕܒܨܘܪ̈ܐ، ܩܕ ܝܪܝܫܝ ܒܕܐܝܐ ܘܠܝܬܐ ܡܚܕܝܘܟ، ܡܨܝ ܙܒܢܝ ܠܗܘܢ ܕܫܢ̈ܐ ܕܐܢܐ ܦܬܩܐ ܕܕܘܫܢܐ ܝܗܒܝ ܠܗܘܢ ܩܐ ܐܢܫ̈ܐ ܕܝܢܐ ܒܝܕܥܝܐ ܕܐܝܬ ܠܗܘܢ ܚܘܒܐ ܕܠܫܢܐ ܒܥܝ ܝܠܦܝ، ܡܐ ܒܬ ܐܡܪܝ ܗܐ ܐܗܐ ܕܫܢܐ ܩܐܠܘܟ ܩܐ ܥܐܕܐ ܐܗܐ ܝܠܗ ܕܫܢܝ. ܩܐ ܒܝܬ ܝܠܕܘܟ ܐܗܐ ܝܠܗ ܕܫܢܝ ܩܬܘܟ. ܝܐ، ܐܝܓܗ ܐܝܐ ܝܠܗ ܗܪܓܐ ܥܠ ܢܘܠܐ، ܗܪܓܐ online، ܐܝܬܢ app ܠiOS، apps ܠAndroid، ܘwebsite ܕܝܢ، ܕܦܐ ܕܝܢ ܝܠܗ www.herge.online. ܡܨܝܬܘܢ ܟܬܒܝܬܘܢ ܠܢ ܥܠ admin@herge.online، ܝܢ ܝܗܒܝܬܘܢ ܫܩܠܝܬܘܢ ܡܢ ܗܓܝܢܐ ܐܬܘܪܝܐ، ܐܢܝ ܒܬ ܡܡܛܝ ܠܘܟܘܢ ܠܐܘܪ̈ܚܬܐ ܕܐܟܝ ܡܨܝܬܘܢ ܡܟܬܒܝܬܘܢ ܫܡܢܘܟܘܢ ܓܘ ܕܐܝܐ ܡܕܪܫܬܐ، ܘܕܐܟܝ ܡܨܝܬܘܢ ܫܪܝܬܘܢ ܒܩܪܝܐ ܒܠܫܢܢ. ܘܢܝܫܐ ܝܠܗ ܩܕ ܗܝ ܫܢܬܐ ܕܐܬܝܐ ܫܪܚ ܡܠܘܦܐ ܡܚܪܘܬܐ ܒܣܘܪܬ. ܡܝܩܪܐ ܣܡܝܪ ܝܠܗ ܚܕ ܡܢ ܕܐܢܝ ܡܠܦܢ̈ܐ. ܫܪܚ ܡܠܘܦܐ ܩܢܘܢܐ ܒܣܘܪܬ، ܡܘܣܝܩܝ ܒܣܘܪܬ، ܩܐ ܕܐܢܝ ܕܒܥܝ ܗܡ ܕܝܠܦܝ ܠܗ ܒܣܘܪܬ ܘܗܡ ܕܝܠܦܝ ܡܘܣܝܩܝ، ܗܡ ܕܝܠܦܝ ܡܚܪܘܬܐ ܘܗܡ ܕܝܠܦܝ ܠܗ ܒܣܘܪܬ. ܗܝܓܗ ܐܢܝ ܕܘܟ ܫܪܘܝܐ ܐܠܗ. ܐܝܬܢ ܬܪܡܝܬܐ ܪܒܐ ܓܘܪܐ ܓܘ ܕܐܝܐ ܡܕܪܫܬܐ ܒܚܫܒܢ، ܒܬ ܚܙܝܬܘܢ ܡܢܕܝܢ̈ܐ ܪܒܐ ܫܦܝܪ̈ܐ، ܐܝܢܐ ܠܐ ܒܥܝܚ ܝܥܢܝ ܦܠܚܐ ܒܘܩܪܐ ܒܐܬܝܐ ܝܠܗ. ܝܠܘܦܬܘܟ ܠܙܡ ܨܦܝܝ ܡܠܦܬ ܠܗ ܒܠܫܢܐ ܩܕ ܡܘܙܝܩܐ ܒܠܫܢܐ ܗܘܝܢ ܪܒܝܬܐ. ܡܢ ܣܒܒ ܝܠܗ ܦܝܫܐ ܕܝܝ. ܐܢܬ ܗܡ pianist ܝܘܬ، ܗܡ ܒܥܝܢ ܪܒܝܬܐ. ܐܝܐ ܟܠܗ ܡܘܕܠܐ ܩܬܟ ܪܒܐ ܒܚܫܚܐ، ܪܒܐ ܒܠܚܐ. ܒܣܝܡܐ. ܒܫܪܐ ܘܪܒܐ ܒܬ ܚܕܚ ܩܕ ܒܢܝ̈ ܐܘܡܬܢ ܐܝܟܐ ܕܝܢܐ، ܟܡܐ ܕܥܒܕܝ ܠܗ share ܐܘܐ video، ܚܒܪܐ ܒܘܫ ܡܛܐ. ܗܡܘܢܐ ܝܘܚ ܕܥܒܕܝ ܠܗ ܒܘܫ ܪܒܐ. ܐܢ ܐܢܬ ܠܐ ܒܥܝܬ ܝܠܦܬ ܠܫܢܐ، ܐܘܐ video ܥܒܕ ܠܗ share، ܣܒܒ ܐܚܪ̈ܢܐ ܡܢܘܟ ܒܠܟܐ ܕܒܥܝ ܘܠܐ ܝܕܥܝ ܒܘܬ ܕܐܝܐ، ܐܢ ܥܒܕܬ ܠܗ share ܒܬ ܝܕܥܝ. ܗܝܓܗ ܟܡܐ ܕܦܪܣ ܚܒܪܐ، ܒܘܫ ܐܢܫ̈ܐ ܒܩܪܝ، ܟܡܐ ܕܐܢܫ̈ܐ ܩܪܝ، ܠܫܢܢ ܒܘܫ ܒܢܛܪܐ ܝܘܚ، ܒܘܫ ܚܡܘܝܐ ܝܘܚ، ܒܘܫ ܡܪܘܚܐ ܝܘܚ. ܗܪ ܗܕܟ ܝܠܗ. ܘܐܘܐ ܘܢܝܫܢ ܒܘܫ ܝܘܚ ܡܛܝܐ ܐܠܗ. ܗܝܓܗ ܗܘܝܬܘܢ ܪܒܐ ܒܣܝܡ̈ܐ ܒܫܪܪܐ، ܘܐܢ ܕܠܘܟܘܢ ܒܘܩܪ̈ܐ ܐܚܪ̈ܢܐ، ܐܢܐ ܪܒܐ ܒܚܕܢ ܓܘܘܒ. ܐܢܐ ܦܪܩܢܐ ܒܘܩܪܝ ܚܬܐ ܓܢܐ، ܐܝܬܠܟܝ ܒܘܩܪܐ؟ ܐܢܐ ܐܝܬܠܝ ܚܕ ܒܘܩܪܐ، ܓܘ ܟܘܬ class ܬܢܚ ܠܗ، ܟܘܬ ܕܦܬ ܩܕ ܒܬ ܡܟܬܒܐ ܩܐ ܚܕ ܝܘܡܐ ܩܕ ܫܪܝ ܕܪܣܐ. ܟܡܐ ܐܝ system ܩܒܘܠܐ ܝܠܗ ܦܪ̈ܨܘܦܐ ܩܕ ܗܘܝ ܚܕ ܓܗܐ ܡܘܕܠܐ؟ ܟܠ ܕܪܣܐ ܗܠ 1000 ܝܠܘܦ̈ܐ ܡܨܝ ܗܘܝ. Okay. ܪܒܐ ܨܦܝܝ. 1000 ܐܚܢܢ ܠܐ ܓܡܥܚ. 1000 ܝܠܘܦ̈ܐ ܣܘܪ̈ܝܐ ܩܕ ܠܐ. ܐܢܐ ܒܪܘܚ ܫܡܥ ܠܘܟ ܚܘܫ ܗܘܝ 1000. ܠܐ، 1000، ܗܘܝ ܡܢ ܕܗܘܝ ܠܢ 1000 ܝܠܘܦ̈ܐ ܐܬܘܪ̈ܝܐ، ܠܐ ܐܚܟܝ ܠܐܟܐ، ܐܝܟܐ ܕܗܘܝܐ، ܗܘܝܐ ܓܘ ܡܘܙܡܒܝܩ ܠܝܬ. 1000 ܝܠܘܦ̈ܐ ܐܬܘܪ̈ܝܐ ܒܥܝ ܝܠܦܝ ܠܫܢܐ، ܗܝ ܥܕܢܬܐ ܐܢܐ ܚܫܒܢ ܐܝܐ ܐܘܡܬܐ ܡܛܝܬܐ ܝܠܗ ܠܚܕܐ ܫܘܝܘܬܐ ܪܒܐ ܥܠܝܬܐ. ܗܪ ܗܕܟ ܝܠܗ، ܗܕܟ ܝܠܗ. ܐܝܬܠܢ ܣܒܪܐ، ܐܘܐ ܝܠܗ ܢܝܫܢ، ܐܝܬܠܢ ܣܒܪܐ ܒܐܠܦ̈ܐ ܒܬ ܫܪܟܝ ܘܝܠܦܝ ܠܫܢܐ، ܠܐ ܝܠܗ ܗܘ ܓܗܐ ܕܗܘܐ ܓܘ ܗܪ̈ܓܐ، ܫܪܟܝ ܓܘ ܡܕܪ̈ܫܝܬܐ ܐܚܪ̈ܢܐ، ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ. ܐܝܢܐ ܐܚܢܢ ܡܪܐ، ܐܢ ܠܝܬܢ ܩܘܪܒܘܟܘܢ ܘܚܙܝܬܘܢ ܐܣܩܘܬܐ، ܐܚܢܢ ܕܘܟ ܫܘܪܝ ܐܗܐ ܩܛܪܐ ܩܬܘܟܘܢ. ܐܝܢܐ ܐܢ ܐܝܬܢ ܩܘܪܒܘܟܘܢ ܐܝܟܐ ܕܗܘܝܐ ܠܫܢܐ، ܠܐ ܟܣܠܢ ܟܣ ܚܕ ܕܘܟܬܐ ܐܚܪܬܐ، ܐܝܢܐ ܚܘܫܘܢ ܝܠܝܦܘܢ ܠܗ، ܚܕ ܠܫܢܐ ܪܒܐ ܫܦܝܪܐ ܝܠܗ ܘܕܐܟܝ ܕܝܠܗ ܒܐܡܪܐ ܡܠܦܢܐ ܪܒܐ، ܡܠܦܢܐ ܢܥܘܡ ܦܐܪ، ܒܐܡܪܐ ܝܠܗ، ܗܘ ܕܠܐ ܝܕܥ ܠܗ ܠܫܢܐ ܠܐ ܝܕܥ ܩܡܘܕܝ ܝܠܗ، ܩܡܘܕܝ ܦܝܫܐ ܝܠܗ ܒܪܝܐ. ܗܕܟ ܝܠܗ. ܗܕܟ ܝܠܗ، ܠܫܢܐ ܩܐ ܟܠ ܚܕܐ ܐܘܡܬܐ. ܡܢܝ ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܕܐܝܐ ܬܦܩܬܐ ܕܐܝܩܪܐ ܗܡܫܐ ܒܝܘܟܘܢ، ܦܘܠܚܢܘܟܘܢ ܕܡܩܪܒܝܬܘܢ ܠܗ، ܘܗܘܝܬܘܢ ܡܢܕܪܫ ܪܒܐ ܒܣܝܡ̈ܐ ܩܐ ܕܐܝܐ ܬܦܩܬܘܟܘܢ، ܘܐܘܪܚܘܟܘܢ ܒܥܝܢ ܛܥܢܢ ܡܢܬܐ ܡܢ ܦܪ̈ܓܢܐ، ܡܘܪܘܢ ܐܝܐ ܥܕܢܐ ܦܘܪܓܐ ܠܗܘܢ ܠܕܐܝܐ ܬܦܩܬܐ، ܘܐܝܬܠܝ ܗܝܒܝ ܫܩܠܘܢ ܚܕ ܝܘܬܪܢܐ ܡܢܗ، ܘܒܘܫ ܐܬܝ ܡܟܬܒܝ ܫܡܢ̈ܐ ܘܫܩܠܝ ܚܕ ܝܘܬܪܢܐ ܐܚܪܢܐ ܒܘܫ ܓܘܪܐ ܠܝܠܦܬܐ ܕܠܫܢܐ. ܐܦ ܐܚܢܢ ܡܢ ܓܒܐ ܕܓܢܢ ܒܛܥܢܘܟ ܪܒܐ ܪܒܐ ܡܢܬܐ ܡܢܘܟ ܡܝܩܪܐ ܢܝܢܒ. ܐܚܢܢ ܪܒܐ ܐܝܬܠܢ ܐܝܩܪܐ ܩܕ ܗܡܫܐ ܗܘܝܚ ܫܩܝܠܘܟ ܡܢܘܟ ܘܡܢ ܦܪ̈ܨܘܦܐ ܐܚܪ̈ܢܐ ܕܐܝܬܢ ܐܗܐ ܚܘܒܐ ܩܐ ܠܫܢܐ ܐܬܘܪܝܐ. ܘܐܚܢܢ ܗܠܒܬ ܐܗܐ ܘܠܝܬܢ ܝܠܗ ܚܕܐ ܡܢ ܘܠܝܬܢ ܩܐ ܡܡܛܝܬܐ ܕܡܕܥܢܘܬܐ ܩܐ ܒܢܝ̈ ܥܡܢ، ܩܐ ܡܢܕܝܢ̈ܐ ܡܣܝܡܢ̈ܐ، ܝܢ ܡܢܕܝܢ̈ܐ ܨܦܝܝ ܐܢ ܗܘܝ ܓܘ ܫܘܬܦܘܬܐ ܐܬܘܪܝܬܐ ܝܢ ܓܘ ܠܫܢܐ ܐܬܘܪܝܐ ܝܢ ܓܘ ܡܘܕܝ ܒܬ ܗܘܐ. ܡܢܕܪܫ ܪܒܐ ܛܥܢܢܐ ܝܘܚ ܡܢܬܐ ܕܝܗܒܠ ܠܘܟ ܐܝܐ ܥܕܢܘܟ ܘܡܘܡܛܐ ܠܘܟ ܐܝܐ ܐܓܪܬܐ ܩܐ ܦܪ̈ܓܢܢ ܝܩܝܪ̈ܐ. ܘܐܝܬܠܝ ܣܒܪܐ ܩܕ ܪܒܐ ܡܢ ܚܙܝܢ̈ܐ ܕܕܦܐ ܕܝܢ ܒܬ ܫܩܠܝ ܝܘܬܪܢܐ ܡܢ ܕܐܝܐ ܡܕܥܢܘܬܐ ܘܪܒܐ ܡܢܝܗܝ ܒܬ ܫܪܟܝ ܓܘ ܕܐܢܝ ܕܪ̈ܫܐ، ܓܘ ܕܐܢܝ ܗܪ̈ܓܐ ܚܘܫܒܝ̈ܐ، ܝܢ virtual school، ܗܪ̈ܓܐ virtual school. ܒܣܝܡܐ ܪܒܐ، ܬܘܕܝ ܡܝܩܪܐ ܣܡܝܪ ܐܚܘܢܝ ܥܙܝܙܐ. ܒܣܝܡܐ. ܒܣܝܡܐ ܪܒܐ ܡܝܩܪܐ ܢܝܢܘ، ܐܝܬܠܝ ܐܝܩܪܐ ܕܡܓܕ، ܘܪܒܐ ܒܚܕܝܐ ܝܘܢ ܩܕ ܐܕܝܘܡ ܐܗܐ ܫܘܠܐ ܥܒܕ ܠܢ، ܐܗܐ ܪܒܐ ܐܢܢܩܝܐ ܫܘܠܐ ܝܗܘܐ، ܘܐܚܢܢ ܘܓܒܘܬܢ ܝܠܗ ܥܒܕܚ ܠܗ ܐܗܐ ܫܘܠܐ، ܥܒܕܚ ܠܗ ܐܗܐ ܚܘܪܙܐ، ܘܟܡܐ ܕܡܨܚ ܒܘܫ ܙܘܕܐ ܦܪܣܚ ܠܗ ܟܠ ܕܘܟܢ̈ܐ ܩܕ ܚܙܝ ܠܗ. ܘܐܢܐ ܚܕܘܬܐ ܓܘܪܬܐ ܒܬ ܗܘܝܢ ܝܠܘܦܬܐ ܕܝܘܟ. ܐܢܐ ܗܡ ܝܠܘܦܬܐ ܕܪܒܝ ܣܡܝܪ ܝܘܢ، ܡܢ ܣܒܒ ܡܢ ܕܗܘ ܠܐ ܚܣ ܠܗ. ܠܐ، ܕܘܙ، ܕܘܙ ܗܡܙܡܚ. ܡܢ ܕܗܘ ܝܘܡܐ ܕܩܕ ܝܘܚ ܦܠܚܐ ܡܘܕܠܐ ܕܘܠܗ ܒܠܘܟܢܘܬܝ ܠܐܟܐ ܝܠܗ. ܟܠ ܚܒܪܐ ܕܩܕ ܒܫܡܥܝ ܝܘܢ ܩܕ ܗܠ ܐܕܝܐ ܠܐ ܝܘܢ ܪܫܡܝܬܐ ܒܟܬܒܐ. ܐܢ ܚܒܪ̈ܢܐ ܚܕ̈ܬܐ ܟܠܝ ܩܕ ܕܐܝܢ ܪܒܝ ܣܡܝܪ ܡܘܬܒܐ ܠܗ ܩܬܝ. ܘܐܝܬܠܝ ܐܝܩܪܐ ܕܡܓܕ ܒܬܪܘܢܬܘܟܘܢ ܘܗܡܘܢܐ ܝܘܢ ܩܕ ܝܠܘܦ̈ܐ ܕܐܠܝ ܪܒܐ، ܕܐܟܝ ܕܐܡܪܚ system ܩܒܘܠܐ ܝܠܗ ܐܠܦܐ، ܠܐ ܡܡܛܝܬܘܢ ܡܠܦܢ̈ܐ. ܡܢ ܒܬܪ ܕܐܢܝ ܝܠܘܦܘܟܘܢ ܥܒܕܝܬܘܢ ܚܨܝܬ̈ܐ ܘܚܙܝܬܘܢ ܡܘܕܝ ܝܠܗ ܩܡܘ ܡܓܕ ܐܗܐ system. ܚܝܪܐ ܕܐܠܗܐ، ܐܝܐ ܒܬ ܗܘܝܐ ܡܐܟ ܕܐܗܐ ܫܢܬܐ ܕܬܠܓܐ، ܠܝܬܢ avalanche، ܒܠܫܢܐ ܕܪܘܣܢܝܐ ܠܐ ܒܝܕܥܢ ܡܘ ܬܢܝ. ܩܕ ܓܘܬܐ ܙܥܘܪܬܐ ܒܫܘܪܝܐ، ܢܝܚܐ ܢܝܚܐ، ܚܕ ܚܡܫܐ ܕܝܒܝ ܟܣܠܘܟܘܢ، ܐܢܝ ܚܡܫܐ ܡܕܪ̈ܫܝܬܐ ܦܬܚܝ، ܚܕ ܚܡܫܐ ܬܡܘ، ܬܡܘ. ܝܥܢܝ ܠܫܢܐ ܝܠܗ ܐܢܢܩܝܐ، ܠܫܢܐ ܡܪܘܚܬܐ ܝܠܗ ܐܢܢܩܝܬܐ. ܐܢ ܐܝܐ ܬܪܡܝ، ܐܢ ܗܘܝ ܠܢ 1000 ܝܠܘܦ̈ܐ، 1000 ܝܠܘܦ̈ܐ ܡܠܦܝ ܟܠ ܚܕ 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 ܐܢ ܚܙܝܟܡܐ ܐܚܪܢܐ ܘܗܕܟܐ ܘܗܕܟܐ ܒܓܘܓܐ. ܡܢܕܪܫ ܗܘܝܬܘܢ ܪܒܐ ܒܣܝܡ̈ܐ، ܒܣܝܡܐ ܪܒܐ ܩܐ ܕܐܝܐ ܥܕܢܘܟܘܢ ܘܩܐ ܥܕܢܐ ܕܦܪ̈ܓܢܐ ܕܡܘܬܒܐ ܠܗܘܢ ܦܪܘܓܐ ܒܕܐܗܐ ܚܘܪܙܐ. ܒܫܪܪܐ ܗܘܝܬܘܢ ܪܒܐ ܒܣܝܡ̈ܐ. ܒܣܝܡܐ، ܒܣܝܡܐ. ܒܣܝܡܐ ܪܒܐ، ܦܘܫܘܢ ܒܫܝܢܐ. ܒܫܝܢܐ. ܦܪ̈ܓܢܐ ܡܘܚܒ̈ܐ، ܐܕܝܐ ܒܫܒܩܚ ܩܬܘܟܘܢ ܒܫܝܢܐ. ܦܘܫܘܢ ܥܡܢ ܓܘ ܕܐܢܝ ܕܪ̈ܣܐ ܕܩܕ ܒܬ ܗܘܝ ܘܗܡܘܢܐ ܝܘܢ ܒܬ ܩܒܠܝܬܘܢ ܝܘܬܪܢܐ ܘܒܘܣܡܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܦܘܫܘܢ ܒܫܠܡܐ.